ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܢܐ ܝܘܢ ܕܝܘܝܕ ܐܠܒܙܝ، ܒܐܬܝܐ ܝܘܢ ܥܡܘܟܘܢ ܒܚܘܪܙܐ ܚܕܬܐ ܡܢ ܡܕܝܢܬܐ ܕܣܢܬܐ ܟܠܪܐ، ܟܠܝܦܘܪܢܝܐ. ܓܘ ܕܐܗܐ ܬܦܩܬܐ ܐܘܡܬܢܝܬܐ، ܬܦܩܬܢ ܝܠܗ ܥܡ ܡܝܩܪܐ ܪܡܝ ܒܗܪܡ، ܐܘܢ ܕܝܠܗ ܚܠܦ ܡܕܒܪܢܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ ܕܐܠܝܢܘܝܣ. ܗܪ ܗܕܐ ܙܐ ܥܡܢ ܝܠܗ ܡܝܩܪܐ ܥܘܕܝܫܘ ܓܝܘܪܓܝܣ، ܐܘܢ ܕܝܠܗ ܓܘ ܣܝܥܬܐ ܕܡܪܕܘܬܐ ܕܝܠܗ ܦܝܫܬܐ ܫܘܬܐܣܬܐ ܒܬܪ ܕܐܢܝ ܓܒܝܬ̈ܐ ܕܗܘܐ ܠܗܘܢ. ܡܝܩܪ̈ܐ ܬܪܘܢܬܘܟܘܢ، ܫܠܡܐ ܥܠܘܟܘܢ ܘܕܐܟܝ ܝܬܘܢ؟ ܪܒܐ ܒܫܝܢܐ ܪܒܝ ܕܝܘܝܕ ܐܠܒܙܝ، ܒܫܝܢܐ ܒܝܘܟܘܢ ܘܒܝܕ ܝܠ̈ܐ ܕܟܠܗ ܦܪܣ ܚܙܘܐ ܕAssyrian Global Networks، AGN TV. ܐܬܐ ܝܠܗ ܩܐܠܘܟܘܢ ܫܠܡܐ، ܫܠܡܐ ܕܝܠܢܝܐ ܦܪܝܫܐܝܬ ܡܢ ܡܝܩܪܐ ܡܕܒܪܢܐ ܐܘܓܪ ܡܠܟ ܐܣܡܥܝܠ، ܘܡܢ ܟܠܗ ܣܝܥܬܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ، ܘܐܗܐ ܝܣܘܪܐ، ܐܗܐ partnership ܐܝܬܠܢ ܡܢ AGN Networks، ܦܐܫ ܐܡܝܢܝܐ ܒܚܝܠܐ ܕܡܪܝܐ ܐܠܗܐ. ܒܚܝܠܐ ܕܐܠܗܐ. ܗܠܒܬ ܗܪ ܗܕܟ ܫܠܡܐ ܡܢܝ، ܐܢܐ ܡܝܩܪܐ ܦܩܕ، ܦܩܕ، ܦܩܕ. ܥܘܕܝܫܘ ܓܝܘܪܓܝܣ، ܥܡ ܚܘܒܝ ܘܐܝܩܪܝ ܘܚܕܘܬܝ ܕܝܘܢ ܒܬܦܩܐ ܒܝܘܟܘܢ ܓܘ ܕܐܘܐ ܚܘܪܙܐ ܒܣܝܡܐ ܒܡܪܚܛܬܐ ܕܪܒܝ ܕܝܘܝܕ ܐܠܒܙܝ. ܦܩܕ. ܗܘܝܬ ܒܣܝܡܐ ܪܒܐ ܪܒܐ. ܗܠܒܬ ܐܚܢܝ ܛܥܢܢ̈ܐ ܕܡܢܬܐ ܡܢܘܟܘܢ ܕܐܕܝܘܡ ܐܬܐ ܠܘܟܘܢ، ܘܐܝܟ ܕܡܘܕܟܪܗ ܡܝܩܪܐ ܪܡܝ، ܐܚܢܝ ܫܪܝܟܬܢ ܡܢ ܡܘܬܒܐ ܓܘܪܬܐ ܝܠܗ، ܘܐܚܢܝ ܐܝܟ ܕܐܡܪܝ ܐܢܝ ܫܘܠܢ̈ܐ ܐܘܡܬܢܝ̈ܐ ܪܒܐ ܒܚܕܝܐ ܝܘܚ ܒܝܗ ܕܡܓܕ ܒܚܙܝܐ ܝܘܚ ܚܕ ܫܘܠܐ ܕܡܓܕ ܕܩܪܢܐ ܥܒܕܐ ܝܬܘܢ ܓܘ ܐܠܝܢܘܝܣ ܝܢ ܫܝܟܓܘ، ܒܕܐܢܝ ܚܘܪܙܐ ܡܪܕܘܝܬ̈ܐ ܝܢ ܒܚܘܪܙܐ ܐܬܠܝܛܝܬ̈ܐ ܝܢ ܚܘܪܙܐ ܐܚܪܢܐ، ܠܐ ܐܚܟܝ ܕܡܪܕܘܬܐ، ܕܗܘܝ ܫܥܪ̈ܐ ܝܢ ܗܘܝ ܡܠܦܬܐ ܕܠܫܢܐ، ܪܒܐ ܡܢܕܝܢ̈ܐ ܥܒܕܐ ܝܬܘܢ، ܗܘܝܬܘܢ ܒܣܝܡ̈ܐ ܩܕ ܕܡܓܕ ܝܠܗ ܡܘܬܒܐ ܐܘܡܬܢܝܐ ܐܬܘܪܝܐ ܕܐܠܝܢܘܝ. ܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ ܩܐ ܕܐܢܝ ܫܘܠܢ̈ܐ. ܗܠܒܬ ܐܚܢܢ ܒܚܙܝܐ ܝܘܚ ܩܕ ܐܝܬܠܘܟܘܢ ܚܕ ܒܝܬ ܓܠܚܐ ܕܐܡܢ̈ܐ، ܝܢ ܐܡܪܚ ܠܗ art exhibition، ܓܘ ܥܒܕܐ ܝܬܘܢ ܩܐ ܪܫܝܬܐ ܐܬܘܪܝܬܐ ܒܒܠܝܬܐ ܕܝܠܗ ܒܐܬܝܐ 6773. ܡܨܝܬܘܢ ܚܕ ܟܪܝܘܬܐ ܐܡܪܝܬܘܢ ܡܘ ܒܥܝܬܘܢ ܥܒܕܝܬܘܢ ܝܢ ܐܗܐ exhibition ܡܘܕܝ ܝܠܗ ܗܘܝܐ؟ ܒܣܝܡܐ ܪܒܐ ܐܚܘܢܝ ܥܠ ܕܐܗܐ ܒܘܩܪܘܟ. ܐܢܐ ܒܬ ܝܗܒܢ ܚܕ ܦܘܢܝܐ ܟܪܝܐ ܘܩܕܝܡܝܐ ܘܒܬ ܒܨܦܢܐ ܒܐܚܘܢܢ ܡܝܩܪܐ ܐܡܢܐ ܪܒܝ ܥܘܕܝܫܘ ܓܝܘܪܓܝܣ. ܐܝܢܐ ܩܕܝܡܐܝܬ ܡܨܢ ܐܡܪܢܘܟ، ܐܝܡܢ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ ܫܩܠ ܠܢ ܡܫܬܐܠܢܘܬܐ ܝܩܘܪܬܐ ܠܓܢܢ، ܩܡ ܚܙܚ ܠܗ ܘܠܝܬܐ ܐܠܢ. ܠܐ ܒܣ ܡܘܬܒܐ ܐܘܡܬܢܝܐ ܐܬܘܪܝܐ ܦܐܫ ܚܕ ܒܝܬܐ ܕܕܒܚܬܐ ܩܐ ܛܘܟܣ̈ܐ، ܩܐ ܗܝܪ̈ܝܬܐ، ܥܘܕܪܢܐ ܩܐ ܐܢܫ̈ܐ ܣܢܝܩ̈ܐ. ܐܝܢܐ ܐܘܦ ܠܙܡ، ܐܦܢ ܝܘܚ ܒܠܝܓܐ ܓܘ ܚܝܘܬܐ ܕܓܢܢ ܘܐܚܢܢ ܒܣ ܚܘܫܒܢܚ ܚܒܛܢ̈ܐ ܝܢ volunteers، ܐܝܢܐ ܓܪܓ ܐܬܝ ܥܒܕܘܝܬ̈ܐ ܡܢ ܡܘܬܒܐ. ܐܢ ܐܢܝ ܥܒܕܘܝܬ̈ܐ ܚܘܫܒܢܐ ܫܘܬܦܝܐ، ܐܡܝܐ، ܡܪܕܘܬܢܝܐ، ܫܥܪ̈ܐ ܕܐܡܪܚ ܡܚܘܪ̈ܐ، ܘܫܪܟܐ ܫܪܟܐ ܕܥܒܕܘܝܬ̈ܐ ܐܚܪ̈ܢܐ، ܐܝܢܐ ܘܓܒ ܝܠܗ ܕܐܬܝ ܠܐܝܬܘܬܐ. ܗܝܓܗ ܪܒܝ ܥܘܕܝܫܘ ܓܝܘܪܓܝܣ ܝܕܥܢ ܩܐ ܡܬܚܐ ܕܟܡܐ ܫܢ̈ܐ، ܘܗܘܡܙܡ ܠܝ ܡܢܗ ܘܕܘܙܘܬܐ ܗܘܐ ܠܗ ܬܚܡܢܬܐ ܕܝܗ ܐܗܐ ܡܢܕܝ ܡܝܬܚ ܠܗ ܠܐܝܬܘܬܐ. ܘܟܠ ܚܕ ܕܒܩܪ ܡܢܢ ܐܢ ܚܕ ܫܘܠܐ ܝܠܗ ܨܠܝܠܐ، ܚܕ ܫܘܠܐ ܐܝܬ ܠܗ ܡܪܐ ܕܦܝܕܐ ܝܢ ܝܘܬܪܢܐ ܒܥܠܡܐ ܕܝܢ، ܒܬ ܫܠܫܚ ܩܐ ܡܝܬܚ ܠܗ ܠܐܝܬܘܬܐ. ܗܝܓܗ ܐܗܐ ܥܒܕܘܬܐ ܡܨܐ ܠܢ ܓܡܥܚ ܚܕ ܣܕܪܐ ܝܢ ܚܕܟܡܐ ܗܕܡ̈ܐ، ܗܘ ܕܝܠܗ ܐܝܟ ܕܐܡܝܪܗ ܠܝ ܪܒܝ ܥܘܕܝܫܘ ܓܝܘܪܓܝܣ، ܪܒܝ ܩܫܐ ܝܘܢܢ، ܪܒܝ ܗܢܐ ܘܚܬܢ ܪܒܝܬܐ ܗܢܐ، ܦܚܠܬܐ، ܪܒܝܬܐ ܢܘܪܐ ܒܕܝܢ، ܐܢܝ ܟܢܬܐ ܝܢܐ ܓܘ ܕܐܗܐ ܣܝܥܬܐ. ܘܢܣܒܐ ܠܕܐܗܐ ܥܒܕܘܬܐ ܫܩܠܐ ܫܘܦܐ ܝܘܡܐ ܕ26 ܒܝܪܚܐ 3 ܫܢܬܐ ܕ2023. ܘܒܣ ܐܡܪܢܘܟ ܢܝܫܐ ܕܝܢ ܚܕܐ ܓܗܐ ܐܚܪܬܐ ܗܘ ܕܝܠܗ ܡܝܬܚ ܚܕ ܡܢܕܝ ܫܘܬܦܝܐ، ܚܕ ܡܢܕܝ ܓܡܥܝܬܐ ܕܟܢܫܐ، ܘܚܕ ܫܘܠܐ ܛܥܢܚ ܡܢܬܐ ܡܢ ܕܐܢܝ ܐܡܢ̈ܐ ܕܐܝܬܠܢ. ܕܗܘܝ ܠܗ ܚܕ ܥܒܕܘܬܐ ܦܪܝܫܬܐ ܩܐ ܓܢܗ، ܩܐ ܐܘܦ ܗܘܝ ܠܗ ܚܕ ܗܝܪܬܐ ܩܬܝܗܝ، ܐܝܢܐ ܗܪ ܒܕܐܝܢ ܥܕܢܐ ܡܨܚ ܗܝܪܚ ܩܐ ܚܕ ܥܘܕܪܢܐ ܐܚܪܬܐ. ܐܝܢܐ ܗܕܝܐ ܝܗܒܢ ܦܪܣܬ ܩܐ ܐܚܘܢܝ ܪܒܝ ܥܒܕܝܫܘܥ ܓܝܘܪܓܝܣ ܩܐ ܒܘܫ ܡܢܗܪ ܐܠܗ. ܦܩܕ. ܒܣܝܡܐ ܪܒܐ، ܐܚܘܢܢ ܪܒܝ ܪܡܝ. ܐܢܐ ܒܚܫܒܢ ܠܐ ܐܡܝܪܐ ܠܘܟ ܐܝܟ ܚܕ ܡܢܕܝ ܩܕܝܡܐ، ܐܝܢܐ ܦܘܫܩܐ ܠܘܟ ܪܒܐ ܨܦܝܝ ܘܪܒܐ ܒܣܝܡܐ، ܦܝܕ ܠܘܟ ܠܟܠܗ ܓܒܢ̈ܐ، ܒܟܠܗ ܐܘܪ̈ܚܬܐ ܩܕ ܝܗܒܠ ܠܘܟ ܚܕ ܡܢܗܪܬܐ ܪܒܐ ܛܝܡܢܬܐ. ܐܢܐ ܕܘܙܘܬܐ ܡܨܢ ܐܡܪܢ ܪܒܐ ܝܘܚ ܒܚܕܝܐ ܐܚܢܢ ܐܝܟ ܕܐܝܐ ܣܝܥܬܐ ܡܪܕܘܬܢܝܬܐ ܩܕ ܒܩܝܡܐ ܝܘܚ ܒܐܗܐ ܘܓܒܘܬܐ ܐܝܟ ܡܫܪܘܟܐ ܓܘ ܕܐܢܐ ܚܘܪܙܐ ܕܙܘܝܚܐ ܕܐܟܝܬܘ ܪܫ ܫܢܬܐ ܐܬܘܪܝܬܐ ܒܒܠܝܬܐ 6773، ܩܕ ܡܚܙܚ ܚܕ ܦܨܠܐ ܪܒܐ ܠܚܘܡܐ ܘܒܚܕ ܐܘܪܚܐ ܪܒܐ ܡܪܕܢܬܐ ܘܡܪܕܘܬܢܝܬܐ، ܝܗܒܐ ܚܝܠ ܘܓܘܪܐܬ ܩܐ ܒܢܝ̈ ܐܘܡܬܢ، ܥܠܝܡ̈ܐ ܙܥܘܪ̈ܐ ܡܨܚ ܐܡܪܚ ܡܢ 18 ܘܪܡܐ، ܩܕ ܡܫܪܟܝ ܘܡܩܪܒܝ ܡܘܕܝ ܐܝܬܠܗ ܦܘܠܚܢ̈ܐ، ܐܢ ܒܐܘܪܚܐ ܕܓܪܫܬܐ ܕܫܟܠ̈ܐ ܝܢ ܥܒܕܬܐ ܕܩܝܡܝܬܐ، ܩܕ ܗܘܐ ܡܠܘܐܐ ܝܠܗ ܒܘܬ ܐܘܡܬܢ. ܐܚܢܢ ܙܝܘܚܐ ܪܫ ܫܢܬܐ ܕܐܬܘܪ̈ܝܐ ܐܟܝܬܘ، ܡܨܚ ܕܪܫܚ ܠܡܘܕܝ ܐܝܬܠܢ ܬܚܡܢܝܬ̈ܐ، ܡܘܕܝ ܐܝܬܠܢ ܚܝܠ̈ܐ، ܡܘܕܝ ܐܝܬܠܢ ܗܝܒܝ̈ܐ، ܡܘܕܝ ܐܝܬܠܢ ܟܬܘܢܝܬ̈ܐ، ܟܠܗ ܡܠܘܐܢ ܝܠܗ، ܐܘ ܕܗܘ ܒܥܝܚ ܦܠܚܚ ܠܗ ܓܘ ܕܐܘܐ ܒܝܬ ܓܠܚܐ، ܕܐܘܐ art exhibit، ܒܬ ܩܐܡ 26 ܒܝܪܚܐ 3، ܩܕ ܗܘܐ ܚܒܝܫܐ ܠܐܢܐ ܬܚܡܢܝܬ̈ܐ، ܡܩܪܒܚ ܠܗ، ܡܓܪܘܒܚ ܩܕ ܣܗܡܐ ܓܘܪܐ ܡܢ ܒܢܘܢ̈ܢ ܒܢܬ̈ܢ ܕܐܘܡܬܢ ܐܢܝ ܕܐܝܬܠܗ ܚܘܒܐ ܘܒܘܣܡܐ ܘܗܪ ܗܕܟ ܐܝܬܠܗ ܚܕ ܡܗܝܪܘܬܐ ܦܪܝܫܬܐ ܓܘ ܚܩܠܐ ܕܐܘܡܢܘܬܐ ܩܕ ܡܩܪܒܝ ܠܗ ܒܚܕ ܦܨܠܐ ܘܚܕ ܐܣܟܝܡܐ، ܚܕ ܨܘܪܬܐ ܠܚܘܡܬܐ، ܗܪ ܗܕܟ ܒܬ ܗܘܐ ܚܘܪܙܐ ܐܚܪܢܐ ܒܚܫܒܢ، ܒܛܠܒܚ ܡܪܝܐ ܩܐ ܬܝܡܢܬܝܢ̈ܐ ܟܠܗ. ܐܝܐ ܝܠܗ ܡܬܚܡܢܬܝ ܘܒܡܗܝܪܬܐ ܕܣܝܥܬܐ ܡܕܒܪܢܬܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ، ܦܪܝܫܐܝܬ ܐܚܘܢܢ ܪܡܝ، ܗܘ ܕܝܠܗ ܥܒܕܐ ܟܫܝܪܐ ܘܪܒܐ ܡܫܠܘܫܐ ܝܠܗ ܩܕ ܡܩܪܒ ܡܚܙܐ ܦܘܠܚܢ̈ܐ. ܐܚܢܢ ܐܕܝܘܡ ܣܢܝܩܐ ܝܘܚ ܐܠܗܐ ܐܝܟ ܚܕܐ ܐܘܡܬܐ ܒܚܝܐ ܓܘ ܐܬܪ̈ܘܬܐ ܕܓܠܘܬܐ، ܓܘ ܐܬܪ̈ܘܬܐ ܕܚܐܪܘܬܐ ܕܡܪܕܘܬܐ، ܩܕ ܡܚܙܚ ܗܘ ܦܨܠܐ ܕܝܘܚ ܐܚܢܢ ܒܢܘܢ̈ܐ ܕܚܕܐ ܐܘܡܬܐ ܓܢܒܪܬܐ، ܘܗܪ ܝܘܚ ܢܘܓ̈ܐ ܕܐܫܘܪ ܘܣܪܓܘܢ ܘܣܢܚܝܪ ܘܢܝܢܘܣ ܘܟܠܗ ܐܢܝ ܓܢܒܪ̈ܐ، ܡܨܚ ܝܗܒܚ ܚܕ ܦܣܘܥܬܐ ܚܕܬܐ ܘܠܩܕܡܐ ܘܒܗܪܢܬܐ، ܝܥܢܝ ܐܝܐ ܝܠܗ ܡܬܚܡܢܬܝ ܒܘܬ ܕܐܘܐ ܡܢܕܝ. ܒܝܬ ܓܠܚܐ ܕܗܘܐ ܫܩܠ ܫܘܦܐ ܐܟܐ ܓܘ ܡܘܬܒܐ ܐܘܡܬܢܝܐ ܐܬܘܪܝܐ. ܗܠܒܬ، ܐܢ ܥܒܪܚ ܓܘ ܡܐܟ ܕܐܡܪܝ details ܕܐܘܐ ܡܢܕܝ، ܐܘ ܒܝܬ ܓܠܚܐ ܕܗܘܐ ܝܠܗ ܐܝܟ ܚܕ ܡܫܘܬܦܬܐ، ܝܠܗ ܚܕ ܡܘܪܝܐ، ܗܪ ܐܦ ܝܠܗ ܫܒܘܩ ܡܢ ܕܝܠܗ ܒܝܬ ܓܠܚܐ، ܗܪ ܒܬ ܗܘܝ ܠܗ ܚܕ ܦܣܘܥܬܐ ܐܚܪܬܐ ܬܗܘܐ ܐܝܟ ܡܘܪܝܐ، ܘܐܢܝ ܟܠܗ ܦܝܕܐ ܟܣܦܢܝܐ ܕܐܬܐ، ܗܠܒܬ ܐܝܬ ܠܗ ܐܘܪ̈ܚܬܐ ܐܚܪ̈ܢܐ ܐܢܝ ܡܐܟ ܕܒܦܩܕܐ ܝܠܗ ܐܚܘܢܢ ܪܡܝ، ܒܠܟܐ ܗܘ ܒܘܫ ܡܨܐ ܡܗܓܐ ܠܗ ܘܡܦܫܩ ܠܗ، ܬܗܘܐ ܠܗ ܦܝܕܐ ܩܐ ܒܢܘܢ̈ܐ ܕܐܘܡܬܢ. ܪܒܐ ܨܦܝܝ. ܐܗܐ ܐܚܟܝ ܩܐ ܚܝܢ̈ܐ ܕܫܝܟܓܘ ܝܠܗ ܝܢ ܦܬܝܚܬܐ ܝܠܗ ܩܐ ܟܠܗ ܒܢܝ̈ ܐܘܡܬܢ؟ ܐܝܢܐ نسبة ܠܕܐܗܐ ܥܒܕܘܬܐ ܕܘܙܘܬܐ ܪܒܝ ܣܒܒ ܝܠܗ ܓܗܐ ܩܕܡܝܬܐ ܗܘܚ ܥܒܕܐ ܠܗ، ܐܝܢܐ ܢܝܫܐ ܕܝܢ ܝܠܗ ܩܕ ܗܘܐ ܫܢܬܐܝܬ ܝܢ ܗܘܐ annual. So ܩܐ ܗܕܝܐ ܩܐ ܫܪܚ ܢܝܚܐ ܢܝܚܐ، ܒܬ ܒܣ ܗܘܐ ܦܘܬ ܩܐ ܐܢܫ̈ܐ ܚܝܢ̈ܐ ܫܝܟܓܘ، ܘܒܚܝܠܐ ܕܡܪܝܐ ܐܠܗܐ ܒܬܪ ܗܘܐ ܠܢ ܢܣܝܢܐ ܓܘ ܕܐܗܐ ܫܘܠܐ، ܡܨܚ ܡܙܝܕܚ ܠܗ ܘܡܨܚ ܥܒܕܚ ܠܗ ܚܕ ܥܒܕܘܬܐ ܐܬܪܝܐ، ܝܥܢܝ ܥܒܕܚ ܠܗ national. ܐܝܢܐ ܚܕܟܡܐ ܡܛܥܢܘܝܬ̈ܐ ܪܒܝ ܥܒܕܝܫܘܥ ܡܘܕܟܪ ܗܘܐ ܠܗ ܗܘ ܒܣܝܡܐ ܪܒܐ، ܐܝܢܐ ܐܘܦ ܡܢܗܪܢ ܚܕܟܡܐ شروط ܝܢ ܫܪܛܐ ܕܐܝܬܢ ܓܘ ܕܐܗܐ ܥܒܕܘܬܐ، ܐܝܟ ܕܡܘܕܟܪܐ ܝܠܗ ܓܪܓ ܐܢܫܐ ܗܘܐ 18 ܫܢ̈ܐ ܘܠܥܠ، ܓܪܓ ܡܛܐ dimensions، ܐܢܝ dimensions I believe ܐܢ ܕܟܪܐ ܝܘܢ ܕܘܙ ܝܢܐ 24 ܒ18، ܪܒܝ ܥܒܕܝܫܘܥ ܡܨܐ ܡܕܪܙ ܠܝ ܐܢ ܝܘܢ ܓܠܛܐ. ܐܝܢܐ ܚܕܟܡܐ ܡܢ ܕܐܗܐ ܝܘܬܪܢܐ ܐܢ ܗܡܙܡܢ ܐܠܝܗܝ، ܗܘ ܕܝܠܗ ܟܠ ܐܡܢܐ ܓܪܓ ܡܩܪܒ ܬܪܝ ܫܘܠܢ̈ܐ. ܩܐ ܛܘܦܣܐ، ܐܦܢ ܐܢܐ ܝܘܢ ܚܕ ܡܢ ܕܐܗܐ ܫܘܠܐ ܘܠܝܬ ܠܝ ܢܣܝܢܐ ܒܝܗ، ܐܝܢܐ ܐܡܪܚ ܫܘܠܐ ܕܝܝ ܡܩܕܡܢܗ ܩܐ ܕܐܝܐ ܣܝܥܬܐ، ܕܝܠܗ ܣܝܥܬܐ ܡܪܕܘܬܢܝܬܐ. ܫܘܠܝ ܓܪܓ ܦܐܫ ܡܘܩܪܒܐ ܒ12/3، ܐܘܐ ܝܠܗ deadline ܩܐ ܫܘܠܐ. ܐܢ ܣܝܥܬܐ ܚܙܐ ܚܕ ܠܘ ܬܪܝ ܡܢ ܕܐܢܝ ܫܘܠܢ̈ܐ ܝܢܐ ܚܫܝܚ̈ܐ، ܒܨܝܐ ܓܘ exhibition، ܐܘ ܦܪܨܘܦܐ، ܐܘ ܐܡܢܐ ܒܬ ܦܐܫ ܦܪܝܥܐ 300 ܕܘܠܪ̈ܐ. ܦܐܓܪ art ܕܝܗ ܦܝܫܐ ܡܘܚܙܝܬܐ. ܐܢ ܗܘ ܐܡܢܐ ܒܥܐ ܡܩܪܒ ܠܗ ܫܘܠܐ ܕܝܗ ܩܐ auction، ܐܝܟ ܕܪܒܝ ܥܒܕܝܫܘܥ ܩܡ ܐܡܪ ܗܘܐ ܠܗ، ܐܝܢܐ ܫܘܠܐ ܕܝܗ ܓܪܓ ܗܘܐ ܚܫܝܚܐ ܘܓܪܓ ܦܐܫ ܗܘܐ ܦܣܣܐ ܝܢ موافقة ܒܝܕ ܣܝܥܬܐ ܡܪܕܘܬܢܝܬܐ، ܐܘܐ ܦܪܨܘܦܐ ܡܢ 300 ܒܬ ܦܐܫ ܦܪܝܥܐ ܚܕ 400 ܙܘܕܐ. ܝܥܢܝ ܟܠܢܐܝܬ ܡܛܝܐ ܝܠܗ ܐܠܗ 700 ܕܘܠܪ̈ܐ ܐܝܡܢ ܕܨܠܐ ܓܘ auction. ܐܝܡܢ ܕܥܒܕܚ ܠܗ ܐܝܐ auction art ܕܝܗ ܝܢ ܫܘܠܐ ܕܝܗ، ܦܐܫ ܥܒܝܕܐ ܙܘܒܢܐ ܠauction، ܐܢ ܦܐܬ ܬܚܘܡܐ ܕ500 ܕܘܠܪ̈ܐ، ܒܝܓܗ ܪܘܒܥܐ ܒܬ ܕܥܪܝ ܠܗ. ܝܥܢܝ ܐܘܦ ܝܠܗ ܫܓܥܬܐ ܩܐ ܕܗܘ ܐܡܢܐ ܩܐ ܟܡܐ ܕܡܨܐ ܟܠܫ ܩܐ ܥܒܕ ܚܕ ܫܘܠܐ ܒܘܫ ܚܝܠܢܐ، ܝܢ ܒܘܫ ܫܦܝܪܐ ܫܘܩ ܐܡܪܚ ܠܗ. ܗܝܓܗ ܐܘ ܒܘܫ ܐܬܝܐ ܠܗ ܩܢܝܬܐ. ܗܝܓܗ ܐܘܐ ܝܠܗ ܚܕ ܡܢ ܢܝܫܢ. ܠܐ ܒܣ ܫܘܬܦܬܐ ܕܝܗ، ܐܝܢܐ ܫܘܩ ܐܘܦ ܐܢܝ ܗܘܝ ܠܗ ܚܕ ܣܗܡܐ ܓܘ ܩܢܝܬܐ. ܠܐ؟ ܘܐܚܢܝ ܡܣܘܙܓܪܐ ܝܘܚ، ܐܚܢܝ ܐܝܟ ܣܝܥܬܐ، ܡܘܕܝ ܦܐܫ ܡܘܩܡܐ ܓܘ auction ܡܢ ܙܘܙ̈ܐ ܟܣܦܐ ܓܒܐ، ܒܬ ܐܙܠ ܠܥܘܕܪܢܐ، ܗܘ ܕܥܘܕܪܢܐ ܝܠܗ ܣܝܥܬܐ ܥܘܕܪܢܐ ܐܬܘܪܝܬܐ، Assyrian Aid Society. ܪܒܐ ܨܦܝܝ، ܐܢܝ ܓܪܫܬܐ ܕܫܟܠ̈ܐ ܩܐ، ܐܗܐ ܒܘܩܪܐ ܒܬ ܗܘܐ ܩܐ ܡܝܩܪܐ ܥܒܕܝܫܘܥ. ܓܪܫܬܐ ܕܫܟܠ̈ܐ ܒܬ ܗܘܝ ܓܘ ܡܬܘܐ ܒܓܢܗ ܝܢ ܓܪܫܝ ܠܗܘܢ ܡܝܬܝ ܠܗܘܢ ܩܐܠܘܟܘܢ ܕܐܟܝ؟ ܠܐ، ܐܢܐ ܫܟܠ̈ܐ ܡܨܝ ܐܢܝ ܓܪܫܝ ܠܗ ܗܪ ܓܘ ܒܬܘ̈ܬܐ ܝܢ ܓܘ galleries ܕܝܗ ܝܢ ܐܝܬ ܠܗ ܟܠ ܫܘܦܐ ܕܝܠܗ، ܡܝܬܝ ܠܗ ܩܐܠܢ، ܐܢ ܓܪܝܫܐ ܫܟܠܐ ܐܢ ܥܒܝܕܐ ܩܝܡܬܐ، ܐܝܢܐ ܡܨܝ ܓܪܓ ܝܗܒܝ ܠܢ ܚܕ ܡܐܟ ܕܐܡܪܚ ܐܚܢܝ biography ܙܥܘܪܬܐ ܒܘܬ ܓܢܗ، ܚܕ لمحة ܒܘܬ ܚܝܘܬܐ ܐܡܢܝܬܐ، ܝܥܢܝ ܡܓܒܐ ܕܐܡܢܝܘܬܐ. ܠܐ ܒܘܬ ܦܪܨܘܦܐ، ܝܥܢܝ ܚܕ ܡܢܕܝ ܒܘܬ ܓܢܗ، ܒܘܬ ܚܝܘܬܗ. ܡܘܕܝ ܐܝܬ ܠܗ ܢܣܝܢܐ، ܡܘܕܝ ܐܝܬ ܠܗ ܦܘܠܚܢܐ، ܡܘܕܝ ܐܝܬ ܠܗ ܦܘܠܚܢ̈ܐ، ܡܘܕܝ ܐܝܬ ܠܗ ܡܫܘܬܦܝܬܐ ܕܥܒܪ، ܡܘܕܝ ܐܝܬ ܠܗ ܣܗܕܘܝܬܐ، ܝܥܢܝ ܐܢ ܝܠܗ certified، ܐܢ ܝܠܗ ܥܒܝܕܐ graduation ܡܢ ܕܘܟܢ̈ܐ ܒܝܬ ܨܘܒܐ، ܟܡܐ ܕܝܠܗ، ܝܢ ܦܘܠܚܢ̈ܐ ܐܚܪ̈ܢܐ ܕܝܠܗ ܥܒܝܕܐ. ܡܐܟ ܕܡܘܕܟܪܗ ܪܒܝ ܪܡܝ، ܗܠܒܬ ܐܚܢܝ ܐܝܬܠܢ ܩܘܪܒܐ ܕ18 ܢܘܩܙ̈ܐ ܝܠܗ ܐܢܐ شروط الاشتراك، ܐܢܐ ܕܐܡܪܚ ܠܗ ܐܚܢܝ ܝܠܗ subscription terms. ܒܚܒܫܐ ܝܠܗ ܪܒܐ ܡܢܕܝܢ̈ܐ ܡܨܚ ܐܚܢܝ ܐܡܪܚ ܠܗ، ܓܪܓ ܐܢܐ ܦܘܠܚܢ̈ܐ ܠܐ ܡܝܕܐ ܐܢ ܦܕܝܢ ܠܗ ܚܕ ܒܓܠܕܘܬܐ ܚܕ ܓܗܐ ܐܚܪܬܐ. ܩܕ ܟܠ ܐܡܢܐ ܡܨܐ، ܓܪܓ ܗܘܐ ܦܝܕܐ ܡܢ 18 ܫܢ̈ܐ، ܐܝܐ ܡܢܕܝ ܩܕܡܝܐ، ܐܡܢܐ ܝܢ ܐܡܢܬܐ، ܐܢܐ ܟܠܗ ܝܠܗ ܕܠܐ ܦܪܫܘܢܝܐ ܐܚܢܝ ܒܢܘܢ̈ܐ ܒܢܬ̈ܐ ܕܐܘܡܬܢ، ܝܠܗ ܦܬܝܚܬܐ ܐܠܗ، ܐܝܐ ܠܐ ܝܠܗ ܚܕ ܡܢܬܐ، ܐܝܢܐ ܝܠܗ ܚܩܘܬܐ. ܟܠ ܐܡܢܐ ܡܨܐ ܓܪܓ ܡܩܪܒ، ܠܐ ܡܨܐ، ܓܪܓ ܡܩܪܒ ܬܪܝ ܦܘܠܚܢ̈ܐ. ܩܕ ܐܢܝ ܡܩܪܒ ܠܗ ܩܐ ܣܝܥܬܐ، ܐܝܐ ܡܕܒܪܢܬܐ ܕܐܘܐ ܒܝܬ ܓܠܚܐ ܝܢ ܡܘܪܝܐ، ܩܕ ܡܨܐ ܐܢ ܡܘܚܫܚܝ ܠܗ ܐܢܐ ܦܘܠܚܢ̈ܐ ܕܥܒܪܝ ܒܝܬ ܓܠܚܐ ܫܩܠ 300 ܕܘܠܪ. ܕܠܐ ܥܒܪܐ ܠ steps ܐܚܪܬܐ. ܩܕ ܡܛܐ ܠܗ ܠ400 ܐܚܪ̈ܢܐ ܐܢ ܗܘܐ ܠܗ، ܐܢ ܥܒܝܪܗ ܓܘ auction. ܐܡܢܐ ܚܐܪܐ ܝܠܗ ܐܢ ܡܩܪܒ، ܡܨܐ ܡܩܪܒ ܚܕ ܦܘܠܚܢܐ ܓܪܫܐ ܕܫܟܠܐ ܘܚܕ ܦܘܠܚܢܐ ܐܝܟ ܩܝܡܝܬܐ. ܝܢ ܬܪܝ ܩܝܡܝܬܐ، ܝܢ ܬܪܝ ܫܟܠ̈ܐ، ܗܘ ܡܐܟ ܕܒܥܐ. ܒܟܠ ܦܨܠܐ ܕܗܘ ܡܚܒ. ܝܥܢܝ art style، ܝܥܢܝ ܓܘ أسلوب فني، ܟܠ أسلوب فني ܒܥܐ ܠܗ ܗܘ. ܝܢ ܟܠ technique ܒܥܐ ܠܗ ܗܘ. ܒܟܠ ܦܨܠܐ ܕܡܩܪܒ ܠܗ ܒܪܢܓܐ، ܡܨܚ ܐܡܪܚ oil, colors, acrylic، ܝܢ charcoal، ܝܢ ܟܠ ܡܢܕܝ ܕܝܠܗ، ܡܨܐ ܦܠܚ ܠܗ ܦܘܠܚܢ̈ܐ. ܐܝܢܐ ܗܕܟ ܓܪܓ ܠܐ ܦܠܚ ܠܗ ܦܘܠܚܢ̈ܐ، ܝܢ ܠܐ ܗܘܝ ܦܘܠܚܢ̈ܐ ܠܘܪܩܐ، ܝܢ ܠcardboard. ܠܐ ܠpaper ܘܠܐ ܠcardboard. ܘܠܐ ܗܘܝ ܠܛܪܦܐ ܕܘܪܩܐ ܘܠܐ ܠܟܪܛܘܢ، cardboard. ܘܦܘܠܚܢ̈ܐ ܐܢ ܕܡܩܪܒ ܠܗ as a painting, drawing، ܐܢܝ ܓܪܓ ܗܘܝ ܗܙܪ ܩܐ ܬܠܝܐ، ܝܥܢܝ ܥܒܝܕܐ framing، ܥܒܝܕܐ framing. ܠܐ ܗܘܝ ܪܦܝܐ. ܫܩܠܚ ܠܗ ܐܚܢܝ ܡܢܗ ܗܙܪ ܩܐ ܬܠܝܐ، ܡܚܕܐ ܗܘܐ ܫܟܠܐ ܕܝܠܗ ܒܪܚܨܝ، ܝܥܢܝ ܗܙܪ ܩܐ ܬܠܝܐ. ܗܠܒܬ ܡܠܘܐܐ ܓܪܓ ܗܘܐ ܒܘܬ ܡܘܕܝ ܝܠܗ ܐܚܢܝ، ܡܚ ܕܐܡܝܪܝ ܠܗ ܐܚܢܝ، ܡܛܠܒܐ ܕܒܢܘܢ̈ܐ ܕܐܘܡܬܢ، ܡܘܕܝ ܝܠܗ ܥܣܩܘܝܬܗ، ܡܘܕܝ ܝܠܗ ܢܝܫܗ، ܡܘܕܝ ܝܠܗ ܗܝܒܝܗ. ܐܢ ܝܠܗ ܐܘܡܬܢܝܐ ܘܐܢܫܘܬܢܝܐ، ܠܐ ܝܠܗ ܚܕ ܡܢܕܝ، ܐܘܡܬܢܝܐ ܐܢܫܘܬܢܝܐ، ܠܐ ܝܠܗ ܚܕ ܡܢܕܝ. ܐܢܐ ܦܘܠܚܢ̈ܐ ܓܪܓ ܗܘܝ ܐܨܠܝ̈ܐ، ܠܐ ܗܘܝ ܫܩܝܠܐ ܥܒܝܕܐ copy ܡܢ ܫܟܠܐ ܕܐܝܬܠܢ، ܝܢ ܡܢ ܩܝܡܝܬܐ، ܝܢ ܡܢ ܠܘܚ̈ܐ، ܡܢ ܟܠ ܡܢܕܝ ܕܐܝܬܠܢ ܐܚܢܝ ܓܘ تاريخ ܕܝܢ ܐܚܢܝ، ܡܘܕܝ ܐܝܬܠܢ، ܦܨܠܐ ܐܚܪܢܐ ܐܝܬܠܢ. ܝܥܢܝ ܠܐ ܗܘܝ ܥܒܝܕܐ ܐܨܚܝܬܐ. Copy. نسخ مباشر، ܝܥܢܝ نسخ كامل. ܓܪܓ ܝܗܒܠ ܬܘܕ ܠܗ ܗܘܐ creative. ܓܪܓ ܡܥܒܪ ܚܕ ܡܢܕܝ ܡܢ ܓܢܗ. ܕܘܙ ܫܩܠ، ܡܘܬܐ ܝܠܗ ܫܩܠ ܡܢ ܐܚܢܝ ܣܢܝܩܐ ܝܘܚ ܫܩܠܚ ܚܕ ܡܢܕܝ ܡܢ ܕܐܝܬܠܢ، ܐܝܢܐ ܐܝܟ ܠܗ ܒܚܕ ܦܨܠܐ ܚܕܬܐ. ܡܥܒܪܚ ܚܕ ܡܢܕܝ ܡܢ ܓܢܗ، ܡܢ ܪܘܚܢ ܓܘܗ، ܚܕ ܚܙܝܬܐ ܚܕܬܐ. ܩܕ ܗܘܐ ܚܕ ܡܢܕܝ، ܝܢ ܡܚ ܕܐܡܪܝ ܒܥܪܒܝ، ܒܠܫܢܐ ܕܥܪܒܝ، ܗܘܐ إضافة. ܘܐܝܐ إضافة ܗܘܝܐ ܚܫܝܚܬܐ، ܗܘܝܐ ܡܝܩܪܬܐ، ܗܘܝܐ ܠܗ ܛܥܡܐ ܘܗܘܝܐ ܠܗ ܛܝܡܐ، ܗܘܝܐ ܛܝܡܢܬܐ. ܩܕ ܐܡܪܚ ܐܚܢܝ ܓܪܓ ܗܘܝ ܐܢܐ ܦܘܠܚܢ̈ܐ، ܐܢ ܝܠܗ ܓܪܫܬܐ ܕܫܟܠܐ، ܐܢ ܝܠܗ ܐܢܐ ܠܘܚ̈ܐ، painting, drawing، ܓܪܓ ܗܘܝ ܒܡܫܘܚܐ ܕ2 ܐܩܠ̈ܐ ܠ4 ܐܩܠ̈ܐ. ܝܥܢܝ ܡܢ 24 ܐܝܢܟܐ ܠ48 ܐܝܢܟܐ. ܠܐ ܗܘܝ ܒܘܫ ܒܨܘܪܐ ܡܢ 24، ܘܠܐ ܗܘܝ ܒܘܫ ܓܘܪܐ ܡܢ 48. ܐܢܐ ܒܗܝܒܝ ܝܘܚ ܩܕ ܗܘܝ ܗܕܟܐ ܦܘܠܚܢ̈ܐ، ܡܢ 24 ܐܝܢܟܐ ܠ48 ܐܝܢܟܐ. ܠܐ ܒܘܫ ܙܥܘܪܐ ܘܠܐ ܒܘܫ ܓܘܪܐ. ܡܚ ܕܐܡܝܪܢ، ܓܪܓ ܗܘܝ ܗܙܪ، ܚܪܬܐ، ܝܘܡܐ ܐܚܪܝܐ ܕܐܚܢܝ ܩܒܠܚ ܦܘܠܚܢ̈ܐ ܡܢ ܐܡܢ̈ܐ، ܒܢܘܢ̈ܐ ܒܢܬ̈ܐ ܕܐܘܡܬܢ، ܝܠܗ ܝܘܡܐ 12/3. ܐܝܢܐ ܠܐ ܝܠܗ ܡܥܢܝܐ ܩܕ ܐܚܢܝ ܗܘ ܝܘܡܐ ܗܕܟ، just ܗܘ ܝܘܡܐ ܐܚܢܝ ܩܒܠܚ ܐܢܐ ܦܘܠܚܢ̈ܐ. ܐܚܢܝ ܡܨܚ ܗܪ ܡܢ ܗܕܝܐ ܐܢ ܐܝܬܢ ܐܢܫ̈ܐ ܐܝܬ ܠܗ ܐܢܐ ܦܘܠܚܢ̈ܐ ܗܙܪ، ܘܗܘܠܗ ܥܒܝܕܐ ܐܢܐ شروط ܟܠܗ ܒܠܚܡܐ ܐܠܗܐ، ܡܨܝ ܡܢ ܐܕܝܘܡ ܐܚܢܝ ܡܩܒܠܚ ܠܗ. ܘܐܢܐ ܦܪܨܘܦܐܝܬ، ܐܢܐ ܒܚܕܘܬܐ ܡܩܒܘܠܐ ܦܘܠܚܢ̈ܐ ܡܢ ܕܐܝܐ ساعة، ܡܢ ܗܕܝܐ، ܘܗܠ دقيقة ܐܚܪܝܐ ܕܝܘܚ ܒܐܡܪܐ ܐܚܢܝ ܝܠܗ ܝܘܡܐ 12/3 ܡܢ ܕܐܗܐ ܫܢܬܐ. ܡܨܚ ܩܒܠܚ ܠܗ، ܡܚܒܪܝ ܠܝ، number telephone ܕܝܝ ܝܠܗ ܠܗܘ flyer ܕܝܘܚ ܐܚܢܝ ܡܘܨܠ ܠܗ، ܠܗܘ poster ܕܝܘܚ ܡܘܨܠ ܠܗ ܒܫܡܐ ܕܕܐܘܐ ܒܝܬ ܓܠܚܐ. ܗܪ ܝܠܗ ܫܡܝ ܘܝܠܗ telephone number، cell phone ܕܝܝ. ܡܚܒܪܝ ܠܝ، ܩܐ ܟܠ ܚܕ ܒܘܩܪܐ، ܐܢܐ ܗܙܪ ܝܘܢ ܡܨܢ، ܡܚܕ ܡܨܢ ܓܘܒܢ، ܠܐ ܒܚܝܠܐ ܕܐܠܗܐ ܡܣܒܚ ܠܚܝܠܐ ܕܟܠܗ ܒܢܘܢ̈ܐ ܒܢܬ̈ܐ. ܡܚܕ ܐܡܝܪܢ ܓܪܓ ܡܩܪܒܝ ܒܢܘܢ̈ܐ ܒܢܬ̈ܐ ܡܢ ܦܘܠܚܢ̈ܐ ܐܢܐ ܬܪܝ ܦܘܠܚܢ̈ܐ ܕܝܠܗ ܡܩܪܘܒܐ، ܝܗܒܝܢ ܚܕ biography ܙܥܘܪܬܐ ܒܘܬ ܚܝܘܬܗ ܓܘ ܚܩܠܐ ܕܐܡܢܐ. ܡܘܕܝ ܐܝܬ ܠܗ ܦܘܠܚܢ̈ܐ، ܡܘܕܝ ܝܠܗ ܥܒܝܕܐ، ܡܘܕܝ ܝܠܗ ܡܫܘܪܟܐ، ܡܘܕܝ ܐܝܬ ܠܗ ܣܗܕܘܝܬ̈ܐ، ܪܒܐ ܨܦܝܝ ܝܠܗ ܐܝܐ ܩܕ ܨܠܝܐ ܚܕ ܡܢܕܝ، ܩܕ ܬܝ ܦܪܝܫܐ، ܡܚܙܚ ܠܗ ܐܦ ܐܚܢܝ ܐܘ ܡܢܕܝ، ܘܝܠܗ ܗܩܘܬܗ ܩܕ ܦܝܫܝ ܡܘܚܙܝܐ، ܝܥܢܝ، ܚܕ ܡܕܥܢܘܬܐ، ܝܐ ܚܕ ܡܢܗܪܬܐ ܒܘܬ ܓܢܗ. ܐܝܐ ܣܝܥܬܐ ܡܕܒܪܢܬܐ ܕܝܠܗ ܡܪܚܘܛܐ ܒܝܬ ܓܠܚܐ ܕܐܡܪܚ، ܐܝ ܒܬ ܡܓܒܝܐ ܐܢܝ ܦܘܠܚܢ̈ܐ، ܓܘ ܕܐܢܝ ܐܚܢܝ ܕܐܡܪܚ ܐܬܐ ܠܗ ܠܐܢܝ 30، 40 ܦܘܠܚܢ̈ܐ، 50 ܟܡܐ ܕܝܠܗ. ܡܢ ܕܐܢܝ ܐܚܢܝ ܐܝܬܢ ܣܝܥܬܐ، ܐܝܐ ܣܝܥܬܐ ܕܝܘܚ ܒܐܡܪܐ، ܗܪ ܝܠܗ ܕܒܢܘܢ̈ܐ ܒܢܬ̈ܐ، ܟܠܗ ܝܠܗ ܦܪܝܩܐ ܩܪܝܢܐ ܥܠܝܐ ܓܘ ܚܩܠܐ ܕܐܘܡܢܘܬܐ، ܘܐܝܬ ܠܗ ܢܣܝܢܐ ܦܪܝܫܐ ܘܪܘܝܚܐ، ܘܗܪ ܗܕܟ ܐܝܬ ܠܗ ܚܐܪܘܬܐ ܘܐܝܬ ܠܗ ܐܩܠܕܪܘܬܐ ܩܕ ܡܨܝ ܚܕܟܡܐ ܒܪܒܐ ܟܐܢܘܬܐ. ܝܥܢܝ ܟܐܢܐ، ܝܥܢܝ حكم عادل، ܡܨܝ ܗܘܝ ܚܘܟܡܐ ܪܒܐ ܗܘܐ ܟܐܢܐ. ܩܕ ܡܚܫܚܝ ܐܕܝܠܗ ܐܢ ܦܘܠܚܢ̈ܐ ܕܐܙܠܝ ܠܐܝ ܦܣܘܥܬܐ ܐܚܪܬܐ، ܝܢ ܐܬܪܐ، ܐܝ ܕܝܠܗ ܒܥܒܪܐ ܓܘ auction. ܘܗܘ auction ܒܬ ܗܘܐ ܓܠܝܐ، ܦܬܝܚܐ ܩܐ ܟܠܗ ܕܐܢ ܐܬܝܢ̈ܐ، ܡܓܫܩܢ̈ܐ، ܚܙܝܢ̈ܐ، ܡܫܘܬܦܢ̈ܐ، ܘܒܗܝܒܝ ܝܘܚ ܗܘܐ ܡܢܝܢܐ ܪܒܐ، ܘܫܩܠܝ ܐܘܐ ܡܢܕܝ ܪܒܐ، ܝܥܢܝ ܫܩܠܝ ܠܗ ܪܒܐ serious، ܐܬܝ ܡܫܪܟܝ ܡܫܘܬܦܝ ܡܣܒܒ ܚܪܬܐ ܟܠܗ ܐܢܐ ܡܘܕܝ ܐܝܬܢ ܦܠܛܐ ܟܣܦܢܝܐ ܒܗܘܝܐ ܝܠܗ ܒܪܚܫܐ ܝܠܗ ܩܐ ܕܘܟܢ̈ܐ ܣܢܝܩ̈ܐ ܕܐܝܬܠܢ ܐܚܢܝ ܓܘ ܒܢܝ̈ ܐܘܡܬܢ، ܐܢ ܡܢ ܓܘ ܕܐܡܪܝܟܐ ܝܢ ܠܒܕܪ ܡܢ ܐܡܪܝܟܐ، ܐܢ ܝܠܗ ܦܪܨܘܦܐ، ܐܢ ܝܠܗ ܓܘܫܡܐ. ܠܐ ܝܠܗ ܗܕܟ ܝܢ ܦܪܨܘܦܐ ܝܢ ܓܘܫܡܐ، ܠܐ، ܡܨܝ ܐܝܐ ܣܝܥܬܐ ܗܠܒܬ ܝܠܗ مشتركة، ܝܥܢܝ ܡܙܝܓܬܐ ܒܝܠ، ܡܢ ܡܘܬܒܐ ܐܘܡܬܢܝܐ ܐܬܘܪܝܐ ܘܗܪ ܗܕܟ ܣܝܥܬܐ ܕܥܘܕܪܢܐ ܐܬܘܪܝܐ، Assyrian Aid Society، ܐܢܝ ܡܚܫܚܝ ܟܠ ܕܘܟܐ ܕܒܥܝ ܡܩܪܒܝ ܠܗ ܐܢ ܡܗܝܪ̈ܝܬܐ ܕܝܠܗ ܒܕܝܪܐ. ܐܝܬܠܢ ܐܟܐ، ܗܪ ܡܚܕ ܡܘܕܟܪܝ ܠܗ ܐܚܘܢܢ ܪܒܝ ܪܡܝ، ܩܕ ܟܠ ܦܘܠܚܢܐ ܦܝܫ ܡܘܚܫܚܐ ܫܩܠ 300 ܕܘܠܪ̈ܐ، ܚܪܬܐ ܐܢ ܚܫ ܠܗ ܠܦܣܘܥܬܐ ܬܪܝ ܡܬܝ ܐܠܗ 400 ܐܚܪ̈ܢܐ، ܝܥܢܝ ܦܝܫܝ 700. ܐܝܢܐ ܐܟܐ ܐܝܬܢ ܚܕ، ܝܥܢܝ ܚܫܚܬܐ ܝܠܗ ܩܕ ܡܢܗܪܚ ܩܕ ܟܠ ܦܘܠܚܢܐ ܕܦܝܫ ܠܗ ܫܩܝܠܐ ܘܦܪܝܐ ܐܠܗ ܕܝܕܗ 700، ܐܘ ܦܝܫ ܠܗ ܡܘܠܟܐ ܩܐ ܡܘܬܒܐ، ܡܘܬܒܐ ܚܐܪܐ ܝܠܗ ܡܘܕܝ ܥܒܕ ܒܝܗ. ܘܗܘ ܦܪܨܘܦܐ، ܝܢ ܐܝ، ܗܘ ܓܒܐ، ܝܢ ܗܘ ܓܒܐ، ܝܢ ܓܘܫܡܐ ܕܫܩܠ ܠܗ ܗܘ ܦܘܠܚܢܐ ܓܘ ܥܕܢܐ ܕܐܡܪܚ ܠܗ auction، ܦܪܥ ܒܝܗ ܙܘܕܐ ܠ500، ܗܪ ܕܪܝ 25 ܓܘ ܐܡܐ ܩܐ ܕܗܘ ܐܡܢܐ. ܚܕ ܡܢܕܝ ܒܘܫ ܐܢܢܩܝܐ ܝܠܗ ܩܕ ܐܚܢܝ ܕܐܡܪܚ ܗܩܘܬܐ، ܡܐܟ ܕܐܡܪܝ، حقوق الفنان محفوظة، ܝܥܢܝ ܗܩܘܬܐ ܕܐܡܢܐ ܦܝܫܬܐ ܝܠܗ ܢܛܝܪܬܐ، ܩܕ ܗܘ ܦܪܨܘܦܐ ܝܢ ܐܝ ܓܘܬܐ ܝܢ ܗܘ ܓܒܐ ܕܫܩܝܠ ܠܗ ܗܘ ܦܘܠܚܢܐ، ܗܘ ܒܫܩܠܐ ܝܠܗ ܗܘ ܩܛܥܐ. ܐܝܢܐ ܠܐ ܝܠܗ ܒܫܩܠܐ ܐܢܝ ܗܩܘܝܬ̈ܐ ܐܢܝ ܦܝܫܝ ܩܐ ܐܡܢܐ. ܝܥܢܝ ܡܨܐ ܐܢ ܐܢܐ ܡܘܩܪܒ ܠܝ ܚܕ ܦܘܠܚܢܐ ܘܙܒܝܢܐ ܐܢܫ̈ܐ، ܠܐ ܝܠܗ ܡܥܢܝܐ ܩܕ ܗܘ ܦܘܠܚܢܐ ܠܐ ܒܫ ܬܢܝܢ ܠܗ. ܐܝܢܐ ܗܘ ܒܪܢܫܐ ܫܩܝܠ ܠܗ ܗܘ ܦܘܠܚܢܐ، ܗܘ ܦܘܠܚܢܐ just، ܝܥܢܝ ܗܪ ܗܘ ܩܛܥܐ ܫܩܝܠ ܠܗ ܡܢ ܦܘܠܚܢܝ. ܐܝܢܐ ܗܩܘܝܬ̈ܐ ܐܚܪ̈ܢܐ، ܒܠܟܐ ܐܢܐ ܡܨܝܢ ܥܒܕܢ ܪܒܐ ܦܘܠܚܢ̈ܐ ܝܢ ܚܕܟܡܐ ܦܘܠܚܢ̈ܐ ܐܚܪ̈ܢܐ ܒܦܣܠܐ ܐܚܪ̈ܢܐ، ܐܝܢܐ ܗܪ ܗܘ ܡܠܘܐܐ، ܗܘ ܡܢܕܝ ܕܝܠܗ ܗܘ ܫܩܝܠܐ، ܗܘ موضوع ܕܝܠܗ ܗܘ ܫܩܝܠܐ. ܝܥܢܝ ܐܝܐ ܓܪܓ ܦܝܫܐ، ܡܐܟ ܕܐܡܪܝ، ܡܦܘܫܩܬܐ. ܐܢܐ ܒܙܒܢܢ ܦܘܠܚܢܐ، ܦܘܠܚܢܐ ܡܛܐ ܠܗ ܐܠܝ، ܐܝܢܐ ܐܢܝ ܗܩܘܝܬ̈ܐ ܐܚܪ̈ܢܐ ܟܠܗ ܝܠܗ ܩܐ ܐܡܢܐ ܗܘ ܕܝܠܗ ܝܥܢܝ ܐܬܢ ܒܙܒܢܐ ܕܗܘ ܫܟܠܐ ܐܬܐ ܠܗ ܓܪܝܫܘ. ܠܝܬ ܒܙܒܢܐ ܐܘܡܢܐ ܒܝܢ. ܪܒܐ ܨܦܝܝ. ܬܪܝ ܒܘܩܪ̈ܐ. ܦܚܬ، ܦܚܬ، ܦܚܬ. ܡܢܕܝ ܩܕܡܝܐ، ܐܢܝ ܫܟܠ̈ܐ ܓܪܓ ܗܘܝ ܫܟܠ̈ܐ ܐܘܡܬܢܝ̈ܐ ܕܡܪܕܘܬܢ، ܕܬܫܥܝܬܢ، ܡܘܕܝ ܬܗܪ، ܐܕܝܐ ܕܝܘܚ ܒܐܡܪܐ ܫܟܠ̈ܐ، ܡܘܕܝ ܫܟܠ̈ܐ ܓܪܓ ܗܘܝ؟ ܐܢ ܦܪܡܝ ܒܘܩܪܘܟ ܪܒܝ ܕܝܘܝܕ. ܝܥܢܝ ܡܥܢܝܘܗ ܐܚܢܝ ܐܡܝܪܢ ܝܠܗ ܟܠ ܡܢܕܝ ܝܠܗ ܒܘܬ ܐܘܡܬܢ. ܐܘܟܝ، ܟܠ ܚܕ، ܟܠ subject ܝܠܗ ܒܘܬ ܐܘܡܬܢ، ܓܪܓ ܗܘܐ ܐܣܝܪܐ ܒܐܘܡܬܐ. ܠܐ ܐܙܠܚ ܐܚܢܝ ܠܡܠܘܐܐ ܐܚܪܢܐ، ܠܐ ܐܙܠܚ ܠܦܘܚ ܐܚܪܢܐ، ܠܐ ܦܬܚܚ، ܝܠܗ ܟܠ ܡܢܕܝ ܒܘܬ ܐܘܡܬܐ، ܓܘ ܚܩܠܐ ܕܐܘܡܬܐ، ܩܕ ܒܢܝ̈ ܐܘܡܬܢ ܝܕܥܝ ܡܘܕܝ ܝܠܗ، ܠܡܘ ܟܫܚܝ ܝܢ ܐܬܘܝ ܓܪܫܝ ܚܕ ܡܢܕܝ، ܩܕ ܒܝܕܥܝܐ ܝܢܐ ܠܡܘܕܝ ܝܢܐ ܒܓܪܫܘ. ܦܚܬ، ܦܚܬ، ܡܝܩܪܐ ܥܒܕܝܫܘܥ، ܦܚܬ. ܗܐ، ܝܥܢܝ ܣܗܡܐ ܙܘܕܐ ܡܢ ܐܢܐ شروط ܐܡܝܪܝܢ ܐܚܢܝ، ܒܗܘܝܐ ܝܠܗ ܗܕܟܐ، ܒܛܠܒܚ ܩܕ ܒܚܝܠܐ ܕܐܠܗܐ ܗܘܐ ܡܢܝܢܐ ܕܝܠ̈ܐ ܒܢܘܢ̈ܐ ܒܢܬ̈ܐ ܕܐܘܡܬܢ ܫܩܠܝ ܠܗ ܡܢܕܝ ܪܒܐ، ܡܐܟ ܕܐܡܪܝ، serious، جدي، ܝܢ ܪܒܐ ܒܚܡ. ܘܪܒܐ ܚܕܚ ܐܚܢܝ ܩܕ ܟܡܐ ܕܙܕܝ ܐܢܐ ܡܫܘܬܦܢ̈ܐ. ܘܣܢܝܩܚ ܐܚܢܝ. ܐܕܝܐ ܣܢܝܩܚ ܩܕ ܡܩܒܠܚ ܐܢܐ ܒܢܘܢ̈ܐ ܒܢܬ̈ܐ، ܦܪܝܫܐܝܬ ܐܘܐ ܒܘܪܓܐ ܚܕܬܐ، ܝܢ ܕܐܡܪܚ ܐܘܐ ܝܘܒܠܐ ܚܕܬܐ، ܐܘܐ new generation ܪܒܐ، ܘܐܚܢܝ ܒܚܕܘܬܐ ܠܐ ܗܕܟ ܐܘܐ ܒܝܬ ܓܠܚܐ. ܐܝܢܐ ܟܠ ܚܕ ܦܘܠܚܢܐ ܕܐܢܝ ܣܢܝܩܐ ܝܠܗ ܐܠܗ، ܓܘ ܩܐ ܕܐܘܐ ܦܘܠܚܢܐ ܘܩܐ ܦܘܠܚܢ̈ܐ ܐܚܪ̈ܢܐ ܦܪ̈ܝܫܐ، ܐܢܐ ܘܚܒܪ̈ܘܬܝ، ܐܢ ܕܡܘܕܟܪܝܢ ܫܡܢ̈ܐ، ܐܢܝ ܕܝܠܗ ܩܫܐ ܝܘܢܢ ܫܝܒܐ، ܡܝܩܪܐ ܐܚܘܢܢ ܐܡܢܐ ܓܢܒܪܐ ܗܠܒܬ، ܚܢܐ ܝܫܘܥ، ܗܪ ܗܕܟ ܚܬܢ ܡܝܩܪܬܐ ܘܚܝܠܢܬܐ ܘܓܢܒܪܬܐ ܘܥܙܝܙܬܐ ܢܘܪܐ ܒܕܝܢ. ܘܗܠܒܬ ܐܝܬܠܢ ܫܡܢ̈ܐ ܐܚܪ̈ܢܐ، ܐܝܢܐ ܕܝܐ ܐܚܢܝ ܒܩܝܡܐ ܒܗܘ ܫܘܠܐ ܒܚܕܘܬܐ ܪܒܐ ܠܡܩܪܘܒܐ، ܟܡܐ ܕܡܨܚ ܐܚܢܝ ܡܩܪܒܚ ܠܗ ܩܐ ܒܢܘܢ̈ܐ ܒܢܬ̈ܐ ܐܢܝ ܕܝܠܗ ܦܠܚܐ ܐܢܐ ܦܘܠܚܢ̈ܐ. ܘܗܠܒܬ ܒܝܘܚ ܩܕ ܗܘܝ ܦܘܠܚܢ̈ܐ ܐܚܪ̈ܢܐ ܓܘ ܚܩܠܐ ܕܐܡܢܐ، ܠܐ ܝܠܗ ܗܕܟ ܓܪܫܬܐ ܕܫܟܠܐ ܘܕܩܝܡܝܬܐ، ܐܝܢܐ ܪܒܐ ܪܒܐ ܦܨܠܐ ܘܬܗܪ̈ܐ ܐܚܪ̈ܢܐ ܦܪ̈ܝܫܐ. ܐܢܐ ܝܠܗ ܐܢ ܢܘܩܙܐ ܕܐܢܐ ܡܨܝ ܐܡܪܢ ܒܘܬ ܕܝܗ، ܒܘܬ ܕܐܗܐ ܥܒܕܘܬܐ ܝܢ ܕܐܗܐ ܦܘܠܚܢܐ ܕܝܠܗ ܒܩܝܡܐ ܒܥܨܝܬܐ. ܗܘܝܬ ܒܣܝܡܐ، ܗܘܝܬ ܒܣܝܡܐ ܪܒܐ، ܡܘܢܗܪܘܟ ܪܒܐ ܡܢܕܝܢ̈ܐ ܐܢܢܩܝ̈ܐ. ܐܚܟܝ ܚܕ ܒܘܩܪܐ ܐܚܪܝܐ ܐܝܬܠܝ ܡܢܘܟ ܡܝܩܪܐ ܥܒܕܝܫܘܥ، ܐܝܡܢ ܒܡܕܥܝܬܘܢ ܡܢܝ ܝܠܗ ܗܘ ܩܪܡܢܐ؟ ܝܥܢܝ ܟܡܐ ܥܕܢܐ ܡܬܘܝܐ ܝܬܘܢ ܩܕ ܡܕܥܝܬܘܢ ܩܕ ܐܗܐ ܩܪܡܢܐ ܝܠܗ ܫܟܠܗ ܒܬ ܐܙܠ ܩܐ auction؟ ܡܘܬܒܐ ܝܬܘܢ ܥܕܢܐ ܩܐ ܕܐܗܐ ܡܢܕܝ؟ ܐܕܝܐ ܠܐ ܝܘܚ ܡܘܬܒܐ ܥܕܢܐ، ܣܒܒ ܠܐ ܝܠܗ، ܝܥܢܝ، ܦܨܠܐ ܕܐܝܐ ܡܫܘܬܦܬܐ ܟܠܗ ܝܠܗ ܐܝܟ ܒܝܬ ܓܠܚܐ ܒܝܢ ܩܕܡܐ. ܐܢܐ ܚܫܒܝܢ ܟܠ ܨܠܐ ܦܘܠܚܢܐ ܕܝܕܗ ܓܘ ܕܐܘܐ ܒܝܬ ܓܠܚܐ ܝܠܗ ܩܪܝܡܐ. ܠܐ، ܠܐ، ܠܐ ܝܠܗ ܡܥܢܝܐ، ܠܐ، ܠܐ ܝܠܗ ܡܥܢܝܐ. ܐܗܐ ܒܘܩܪܝ ܠܐ ܝܠܗ ܡܢܝ ܝܠܗ ܩܪܡܢܐ ܘܡܢܝ ܠܐ ܝܠܗ ܩܪܡܢܐ. ܒܘܩܪܝ ܝܠܗ ܐܝܡܢ ܒܬ ܝܕܥܝ ܐܢܫ̈ܐ ܐܗܐ ܫܟܠܗ ܦܝܫܐ ܝܠܗ ܡܘܚܫܚܐ ܩܕ ܐܙܠ ܠ auction، ܐܗܐ ܐܢܫܐ، ܐܚܢܢ ܕܐ ܩܕ ܡܕܥܚ ܐܗܐ ܐܢܫܐ ܡܢܝ ܝܠܗ، ܐܢ ܡܢܕܝܢ̈ܐ ܒܩܘܪܚ ܠܐ ܝܘܚ ܒܐܡܪܐ ܚܕ ܫܟܠܐ ܒܘܫ ܨܦܝܝ ܡܢ ܕܗܘ ܐܚܪܢܐ ܐܘܢ ܡܩܪܡܢܐ ܝܠܗ. ܒܘܩܪܝ ܐܗܐ ܝܠܗ، ܗܘ ܕܝܠܗ ܒܩܪܡܐ ܚܕ ܒܬ ܗܘܝ ܠܘܟܘܢ ܩܪܡܢܐ، ܒܥܝܚ ܠܐ ܒܥܝܚ ܐܗܐ ܝܠܗ. ܐܝܢܐ ܗܘ ܕܝܠܗ ܩܪܡܢܐ ܟܡܐ ܥܕܢܐ ܝܢ ܐܝܡܢ. ܣܒܒ ܠܐܟܐ ܡܬܘܝܐ ܝܬܘܢ ܥܕܢܐ ܩܕ ܝܪܚܐ ܕ3 ܓܪܓ ܟܠ ܡܢܕܝ ܦܐܫ ܡܘܝܐ ܩܐܠܘܟܘܢ، ܩܕ ܚܙܝܬܘܢ ܡܘܕ ܫܟܠܐ ܡܠܚܡܘܬܘܢ. 20 ܒ3. 20، ܐܘܟܝ، ܪܒܐ ܨܦܝܝ. ܩܐ ܕܐܝܢ ܐܡܪܚ، ܗܠܒܬ ܐܚܢܝ ܠܝܬܢ، ܣܙܓܘܪܢ ܡܢܘܟ، ܠܝܬܢ ܡܩܪܡܢܐ، ܐܚܢܝ ܟܠܝܗܝ ܗܘܝ ܒܣܝܡ̈ܐ ܕܝܢܐ ܦܠܚܐ ܠܕܐܗܐ ܫܘܠܐ ܘܐܝܟ ܡܨܝܬܐ، ܐܝܢܐ ܚܕ ܡܢܝܗܝ ܒܬ ܗܘܐ ܝܢ ܬܪܝ ܡܢܝܗܝ ܝܢ ܚܕ ܓܘܫܡܐ ܒܬ ܗܘܐ ܩܪܡܢܐ، ܒܥܝܚ ܠܐ ܒܥܝܚ ܐܗܐ ܝܠܗ ܣܪܣܬܘܬܐ. ܝܐ ܪܒܝ ܕܘܝܕ، ܐܚܢܝ ܥܕܢܐ ܐܚܪܝܬܐ ܩܐ ܩܒܠܬܐ ܕܦܘܠܚܢ̈ܐ ܒܗܘܝܐ ܝܠܗ ܝܘܡܐ ܕ12/3، ܘܒܬ ܓܠܚܐ ܬܗܘܐ 26/3. ܐܚܢܝ ܡܕܥܬܐ ܡܕܥܚ ܩܐ ܕܐܢܝ ܕܝܠܗ ܒܩܪܡܐ ܘܒܪܚܫܐ ܠsecond round، ܒܬܪ 12 ܒܝܪܚܐ، ܡܨܚ ܐܡܪܚ ܐܚܢܝ ܚܕ ܫܒܬܐ ܒܬܪ 12 ܒܝܪܚܐ، ܝܢ ܚܕ ܫܒܬܐ ܩܕܡ ܒܝܬ ܓܠܚܐ. ܒܬ ܗܘܐ ܠܗ ܚܒܪܐ ܐܕܝ ܝܠܗ ܒܐܙܠܐ ܠܦܣܘܥܬܐ ܕܬܪܝ. ܣܒܒ ܐܝܬܠܘܟܘܢ ܦܣܘܥܝܬ̈ܐ ܐܚܪ̈ܢܐ، ܠܐ ܝܠܗ ܚܕ ܦܣܘܥܬܐ ܘܦܪܩܐ ܝܠܗ. ܝܥܢܝ ܡܫܘܬܦܬܐ ܝܠܗ ܩܐ 26 ܒܝܪܚܐ ܩܐ ܟܠܗ ܝܠܗ. ܗܠܒܬ ܐܢ ܕܡܫܪܟܝ، ܐܦ ܐܢܝ ܕܝܠܗ ܡܩܪܘܒܐ ܐܠܢ ܦܘܠܚܢ̈ܐ ܝܘܡ 12 ܒܝܪܚܐ ܕܐܬܝ ܐܚܪܝܐ، ܐܚܢܝ ܐܝܐ ܣܝܥܬܐ، ممكن ܬܗܘܐ ܦܘܠܚܢ̈ܐ ܗܪ ܠܐ ܨܠܝ ܨܠܝܐ، ܐܢ ܠܐ ܗܘܐ ܠܗ ܡܐܟ ܕܐܡܪܬ ܚܕܟܡܐ، ܡܐܟ ܕܐܡܪܬ شروط، ܐܢ ܠܐ ܥܒܕܝ استيفاء ܐܢ شروط ܕܝܘܚ ܐܚܢܝ ܒܛܠܒܐ، ܝܥܢܝ ܒܠܟܐ ܠܐ ܗܘܐ ܠܗ ܡܨܝܬܐ ܐܚܪܢܐ. ܐܝܢܐ ܐܢܝ ܕܨܠܝ ܝܘܡ 12 ܒܝܪܚܐ، ܩܐ ܒܬܪ ܚܕ ܫܒܬܐ ܒܬ ܦܝܫܝ ܡܘܕܥܐ ܐܢܝ ܕܝܠܗ ܒܪܚܫܐ ܠsecond round، ܐܝܢܐ second round ܚܪܬܐ ܝܠܗ ܐܝ ܕܝܠܗ auction. ܘܐܝ ܝܠܗ ܐܚܪܬܐ، ܐܝ ܝܠܗ ܒܝܘܡܐ ܕ26 ܒܝܪܚܐ. ܪܒܐ ܨܦܝܝ. ܠܝܬܠܢ، ܝܥܢܝ ܚܕ ܦܣܘܥܬܐ ܬܪܝ ܬܠܬܐ ܝܢ ܗܕܟܐ ܡܓܢܐ. ܠܐ. ܪܒܐ ܨܦܝܝ، ܪܒܐ ܨܦܝܝ. ܗܘܝܬ ܒܣܝܡܐ ܪܒܐ ܡܝܩܪܐ ܥܒܕܝܫܘܥ ܐܝܕܡܓܕ، ܡܘܢܗܪܘܟ ܪܒܐ ܡܢܕܝܢ̈ܐ ܕܒܥܝܚ ܗܘܐ ܝܕܥܚ ܗܘܐ ܠܗܘܢ. ܗܘܝܬ ܒܣܝܡܐ ܪܒܐ ܪܒܐ. ܪܒܝ ܪܡܝ، ܐܝܬܠܝ ܚܕ ܒܘܩܪܐ ܩܐܠܘܟ ܪܒܐ ܪܒܐ ܐܢܢܩܝܐ، ܐܝܟ ܕܐܡܪܚ ܠܗ. ܒܝܕܥܝܐ ܝܘܢ ܥܠܝܡܐ ܙܥܘܪܐ ܒܫܢ̈ܐ، ܐܝܢܐ ܒܗܘܢܐ ܓܘܪܐ. ܐܝܕܡܓܕ ܦܘܠܚܢܘܟ ܘܒܝܕܥܝܐ ܝܘܢ ܟܡܐ ܩܫܝܐ ܦܠܚܘܬ، ܬܦܩ ܠܢ ܦܘܚܕܠܐ ܚܙܐ ܠܝ ܟܡܐ ܐܝܬܠܘܟ ܚܘܒܐ ܩܐ ܕܐܗܐ ܐܘܡܬܐ. ܡܘܕܝ ܥܒܕܝܬ̈ܐ ܙܘܕܐ ܥܒܝܕܐ ܝܬܘܢ ܡܢ ܒܬܪ ܓܒܝܬ̈ܐ ܕܝܢܐ ܗܘܝܐ ܓܘ ܐܝܠܝܢܘܝ؟ ܐܢ ܠܐ ܗܘܝܐ ܙܚܡܬ ܡܕܟܪܢ، ܝܢ ܡܘ ܒܥܝܬܘܢ، ܡܘܕܝ ܥܒܕܝܬ̈ܐ ܐܚܪ̈ܢܐ ܒܬ ܥܒܕܝܬܘܢ؟ ܕܘܣ، ܪܒܐ ܕܘܣ. ܘܪܒܝ ܕܘܙܘܬܐ، ܘܠܐ ܚܡܪܐ ܝܠܗ ܣܒܒ ܐܢܫܐ ܗܘܢܐ ܚܙܝܐ، ܘܐܝ ܕܠܐ ܡܫܦܪܬܐ. ܐܢܫܐ ܐܡܪܝ ܬܘ ܦܫܝܠܐ ܒܣ ܗܡܙܡ ܕܘܙ. ܐܚܢܝ ܐܝܟ ܡܘܬܒܐ ܐܘܡܬܢܝܐ ܐܬܘܪܝܐ ܘܦܪܝܫܐܝܬ ܐܢܐ ܐܝܟ ܓܢܝ، ܪܒܐ ܚܘܒܐ ܐܝܬܠܝ ܩܐ ܕܐܗܐ ܦܪܣ ܚܙܘܐ ܘܐܗܐ ܫܘܠܐ ܘܬܢ ܥܒܕܐ ܝܠܗ. ܐܝܟ ܡܐ ܕܡܨܚ ܓܪܒܚ ܡܠܚ ܠܗ ܚܘܪܙܘܟܘܢ، ܘܐܚܢܝ ܕܘܙܘܬܐ ܗܘܝܬܐ ܝܠܗ ܚܕ ܙܒܢܘܬܐ، ܠܐ ܡܘܟܡܠܐ ܚܕ ܓܗܐ ܓܘ ܫܒܬܐ ܠܐ ܚܕ ܓܗܐ ܓܘ ܝܪܚܐ، ܗܝܓܗ ܐܝܐ ܘܠܝܬܐ ܐܓܪ ܐܬܝܐ ܬܡܘܡܐ ܒܝܕ ܐܘܪܚܐ ܕܝܘܟ ܘܐܚܘܢܢ ܣܬܝܦ. ܐܝܢܐ ܩܐ ܓܘܒܢ ܐܗܐ ܒܘܩܪܘܟ ܝܗܒܚ ܠܗ ܚܕ ܦܘܢܝܐ، ܕܘܙܘܬܐ ܒܥܝܢ ܚܕ، ܝܥܢܝ ܗܘܝܐ ܝܢܐ ܥܒܕܘܝܬ̈ܐ ܘܐܝܐ ܝܠܗ ܚܕ ܡܢܝܗܝ، ܗܘܝܐ ܝܢܐ ܗܝܪܝܬ̈ܐ ܩܐ ܛܘܦܣܐ ܒܝܬܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ، ܩܕܡܬܐ ܐܢ ܚܕ ܓܪܒ ܗܘܐ ܛܠܒ ܗܘܐ ܥܒܕ ܗܘܐ ܥܒܕܘܝܬ̈ܐ، ܝܢ ܒܕܒܩ ܠܗ ܩܥܐ ܕܝܢ ܒܠܟܐ ܕܚܕܟܡܐ ܥܕܢܐ ܦܪܣܬ ܠܐ ܝܗܘܐ ܝܗܒܠܬܐ ܩܐܠܝܗܝ، ܝܢ ܒܠܟܐ ܠܝܬ ܗܘܐ ܠܢ ܦܠܚ̈ܐ ܡܢܝܢܐ. ܒܣ ܗܕܝܐ ܟܠ ܓܗܐ ܗܘ ܚܙܝܐ ܝܠܗ ܡܢܝ ܕܒܩܪ ܡܢܢ، ܗܘ ܚܝܒܐ ܝܠܗ ܡܘܬܒܐ ܐܘܡܬܢܝܐ ܐܬܘܪܝܐ ܩܐܠܝܗܝ. ܩܐ ܛܘܦܣܐ ܐܕܝܘܡ ܐܝܬܢ Assyrian Athletic Club. ܡܢ ܣܢܝܕܐ ܝܘܚ ܠܗ، ܘܐܝܐ ܝܠܗ public record، ܗܘ ܚܘܝܪܐ ܝܠܗ ܙܘܕܐ ܡܢ 8000، ܐܢܝ ܗܘ ܝܠܗ ܐܬܝܐ ܐܠܢ، ܐܡܝܪܗ ܐܚܬܘܢ ܗܝܪܘܢ ܩܐܠܢ، ܐܚܢܝ ܝܘܚ ܚܕ ܫܘܬܦܘܬܐ ܬܫܥܝܬܢܝܬܐ، ܘܩܒܘܠܚ ܩܐܠܘܟܘܢ ܟܠ ܐܢܝ different teams، ܐܢܝ ܦܪ̈ܩܐ ܒܬ ܓܡܥܚ ܠܗ، ܘܠܐ ܝܠܗ ܣܢܝܩܬܐ ܐܚܬܘܢ ܡܗܝܪܬܘܢ ܩܐ ܟܠ ܚܕ ܬܘܐ، ܐܝܢܐ ܐܚܢܝ ܫܒܘܩ ܗܘܚ ܡܫܬܐܠܢ̈ܐ ܐܝܟ ܕܒܥܝܚ ܗܘܚ ܗܘܐ ܡܢ ܫܪܝܬܐ ܓܢܢ، ܐܚܬܘܢ ܗܝܪܘܢ ܩܐ ܐܚܢܝ ܡܪܝܙܚ ܠܗ ܐܢܝ teams. ܘܩܡ ܥܒܕ ܠܗ ܚܕ ܫܘܠܐ ܪܒܐ مرتب، ܚܕ ܫܘܠܐ ܪܒܐ ܡܘܪܝܙܐ. ܐܕܝܘܡ ܐܝܡܢ ܕܒܥܝ ܕܒܩܝ ܠܗ ܡܘܬܒܐ ܐܘܡܬܢܝܐ ܐܬܘܪܝܐ ܗܘܢ ܕܒܩܝ ܠܗ. ܐܝ ܚܕ. ܒܗܝܓܗ ܐܝܬܠܢ ܒܪܝܘܬܐ ܐܘܡܬܢܝܬܐ ܐܬܘܪܝܬܐ ܐܡܪܝܟܝܬܐ، ܝܢ Assyrian American National Federation. ܐܢܝ ܟܠ ܓܗܐ ܗܘܠܗ ܒܥܝܐ ܡܨܝܐ ܝܢܐ ܕܒܩܝ ܠܗ ܡܘܬܒܐ. ܟܠ ܓܡܥܬܐ ܕܐܝܬ ܠܗ ܗܘܠ ܡܝܬܐ ܕܡܬܒܐ ܐܘܡܬܢܝܐ ܐܬܘܪܝܐ ܦܬܝܚܐ ܩܐܠܗ. ܐܢ ܐܝܬܠܢ ܦܠܚ̈ܐ ܡܨܝ ܦܬܚܝ ܠܗ ܩܐܠܗ، ܠܘ ܐܢ ܗܘܝܐ ܝܠܗ ܚܕܟܡܐ ܥܕܢܐ ܦܠܚ̈ܐ ܕܝܢ ܠܐ ܝܢܐ ܡܨܝܢ̈ܐ، ܠܘ ܗܘܢ ܣܘܦܪܐ، ܐܢܐ ܠܘ ܐܘܓܐ ܠܘ ܚܕ ܐܚܪܢܐ ܗܘܚ ܐܬܝܐ ܦܬܚܐ ܠܗ ܬܪܥܐ ܩܐܠܗ، ܒܣ ܩܐ ܐܗܐ ܒܝܬܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ ܠܐ ܦܐܫ ܣܦܝܩܐ. ܥܘܡܪܐ ܕܡܪܝ ܥܒܕܝܫܘܥ، ܕܝܠܗ ܡܪܥܝܬܐ ܕܥܕܬܐ ܕܡܕܢܚܐ ܥܬܝܩܬܐ، ܚܕ ܚܦܠܐ، ܚܕ ܡܫܬܘܬܐ ܪܒܐ ܚܝܠܢܬܐ، ܘܡܪܐ ܕܡܢܝܢܐ ܩܡ ܗܘܝ ܠܗ. ܙܘܕܐ ܡܢ 700 ܓܢܬ̈ܐ ܒܝܬܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ ܩܡ ܗܘܝ ܠܗ، ܐܢܫ̈ܐ ܡܙܝܘܚܐ ܠܗ ܥܐܕܐ ܙܥܘܪܐ ܕܡܪܢ ܝܫܘܥ ܡܫܝܚܐ. ܝܥܢܝ ܐܢܝ ܝܢܐ ܚܕܟܡܐ ܛܘܦܣ̈ܐ، ܐܝܢܐ ܢܣܒܐ ܐܠܢ، ܕܘܙܘܬܐ ܓܪܓ ܡܙܝܕܚ ܠܗ ܥܒܕܘܝܬ̈ܐ، ܠܐ ܟܠܚ ܡܢ ܫܘܠܐ artistic ܝܢ ܥܡܝܐ، ܐܝܢܐ ܡܙܝܕܚ ܠܗ. ܚܕ ܡܢܕܝ ܡܪܐ ܕܫܘܒܗܪܐ ܕܐܡܪܢ ܩܐ ܦܪ̈ܓܢܐ ܡܘܚܒ̈ܐ، ܗܘ ܕܝܠܗ ܒܝܬܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ ܒܬܪ انتخابات، ܘܚܙܝܐ ܚܕ ܡܚܝܬܐ ܕܣܒܪܐ، ܚܕ ܡܚܝܬܐ ܕܗܝܒܝ ܓܘ ܕܥܠܡܐ ܐܬܘܪܝܐ. ܗܘ ܛܘܦܣܐ ܝܠܗ ܫܢܬܐ ܕܥܒܪܐ ܠܗ، ܐܝܡܢ ܕܡܪܝܘܙܚ ܗܘܐ ܩܐ 1 ܒܢܝܣܢ. ܒܣ ܐܝܬ ܗܘܐ ܠܢ 10 ܓܢܬ̈ܐ، 10 ܦܪ̈ܨܘܦܐ، ܡܢ ܟܠ ܛܘܟܣ̈ܐ، ܓܒ̈ܐ، ܫܘܬܐܣ̈ܐ ܘܥܕܬܘܬ̈ܐ، ܕܝܗܘܐ ܓܘ ܕܚܕ ܣܝܥܬܐ ܕܡܪܝܙܬܐ، ܐܡܪܚ ܠܗ the activities committee. ܐܝܐ ܣܝܥܬܐ ܥܒܘܕܐ، ܐܝܐ ܫܢܬܐ، ܙܘܕܐ ܡܢ 40 ܓܢܬ̈ܐ ܗܘܠܗ ܐܬܝܐ. ܐܢܐ ܒܚܫܒܬܝ، ܘܒܠܟܐ ܕܐܘܐ ܒܣ ܗܘܝܐ ܠܗ ܪܥܝܢܝ، ܐܝܢܐ ܡܢ ܕܐܢܝ ܫܘܚܠܦ̈ܐ ܢܝܚܐ ܒܢܝܚܐ ܕܝܢܐ ܒܪܝܐ، ܟܠ ܡܢܕܝ ܓܪܓ ܦܐܫ ܚܘܫܒܢܐ. ܡܢ ܗܘ ܡܢܕܝ ܒܘܫ ܦܫܝܛܐ ܝܠܗ ܕܪܝܬܐ ܫܠܡܐ ܠܐܢܫ̈ܐ. ܘܒܓܐ ܝܗܒܠܬܐ ܦܪܣܬ، ܗܝܪܬܐ ܕܝܗܝ، ܝܗܒܠܬܐ ܕܥܘܕܪܢܐ. ܚܕ ܗܘܠܗ ܡܩܪܘܒ ܠܗ ܚܕ ܬܪܡܝܬܐ. ܗܠܒܬ ܓܪܓ ܗܘܬ ܨܠܝ ܠܗ، ܓܪܓ ܡܨܚܨܝܬ. ܠܐ ܩܐ ܟܠ ܚܕ ܗܘܐ. ܐܝܢܐ ܟܡܐ ܕܡܨܬ، ܐܢܝ ܠܐ ܝܢܐ ܙܘܙ̈ܐ ܕܒܒܘ̈ܬܢ ܘܠܐ ܝܢܐ ܙܘܙ̈ܐ ܕܝܢ. ܓܪܓ ܗܘܐ ܠܢ ܚܕ ܢܝܫܐ ܒܬܪ ܕܝܗܝ. ܐܝܢܐ ܟܡܐ ܕܡܨܚ ܓܪܒܚ ܗܝܪܚ ܩܐ ܚܒܪ̈ܘܬܢ، ܐܢܝ ܛܘܟܣ̈ܐ ܝܢܐ ܚܘܫܒܢܐ، ܐܢܝ ܛܘܟܣ̈ܐ ܗܠܒܬ ܐܢܫܝ̈ܐ، ܛܘܟܣ̈ܐ ܐܬܠܝܛܝ̈ܐ، ܘܫܪܟܐ ܫܪܟܐ. ܐܝܢܐ ܐܢܝ ܛܘܟܣ̈ܐ ܐܝܬ ܠܗܝ ܬܫܥܝܬܐ، ܝܢܐ ܐܣܝܪ̈ܐ ܠܐܪܥܐ، ܐܝܬ ܠܗܝ ܚܕ ܓܫܩܬܐ، ܐܝܬ ܠܗܝ ܚܕ ܪܢܝܐ ܩܐ ܕܥܬܝܕ، ܠܐ ܠܐ؟ ܐܢܝ ܗܝܪܬ ܠܗܝ، ܡܩܘܝܬ ܠܗܝ، ܩܕ ܗܘܝ ܐܡܝܢܝ̈ܐ. ܒܘܫ ܨܦܝܝ ܝܠܗ ܗܘܝ ܠܝ ܚܕ فرقة ܟܠܝܬܐ ܒܬܪ ܕܝܝ، ܟܠܢ ܗܘܚ ܟܠܝܐ ܓܘ ܡܝܕܢ، ܡܢ ܐܢܐ ܗܘܢ ܗܘ ܐܚܪܝܐ ܟܠܝܐ ܓܘ ܕܥܬܝܕ ܚܕ ܒܚܘܕܝ، ܓܪܘܒܐ ܡܚܝܢܐ ܐܝܐ ܐܘܡܬܐ. ܐܝ ܡܫܬܐܠܢܘܬܐ ܢܦܠܐ ܪܫ ܪܘܫܢܐ، ܠܐ ܝܠܗ ܐܠܗܐ ܗܘܠܗ ܚܠܝܩܐ ܠܢ ܬܪܝ ܪ̈ܘܫܢܐ. ܘܡܙܝܕܚ ܠܗ ܡܢ عشيرة ܡܛܝܚ ܠܗ ܠܚܕ ܐܘܡܬܐ كامل. ܠܐ ܐܢܐ ܚܕ ܒܚܘܕܝ ܓܪܒܐ ܛܥܢܐ ܐܗܐ ܝܘܩܪܐ. ܟܠ ܚܕ ܗܘܝ ܠܗ ܚܕ ܣܗܡܐ، ܐܝܢܐ ܟܡܐ ܕܗܝܪܚ ܠܗ، ܐܘܦ ܐܢܝ ܓܪܓ ܗܝܪܝ ܩܐ ܓܢܝܗܝ ܘܗܝܪܝ ܩܐ ܥܠܡܐ. ܠܐ ܝܠܗ ܘܠܝܬܐ ܒܣ ܡܘܬܒܐ ܕܒܚ ܠܗ ܘܒܓܐ ܦܪܩ ܠܗ ܩܨܬ، ܐܝܢܐ ܟܠ ܚܕ ܐܝܬ ܠܗ ܘܠܝܬܐ ܕܝܗ، ܟܠ ܚܕ ܕܐܢ ܠܗ ܓܢܗ، ܟܠ ܚܕ ܓܫܩ ܠܓܢܗ. ܐܝܢܐ ܬܪܥܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ ܡܢ ܦܩܕܬܐ ܕܕܒܪܢܐ ܗܘܓܪ ܡܠܟ ܐܣܡܥܝܠ، ܬܪܥܐ ܕܝܢ ܦܬܝܚܐ ܝܢܐ ܩܐ ܟܠܗ. ܒܬ ܝܬܒܚ ܡܢ ܟܠܗ ܕܠܐ ܦܪܫܘܢܝܐ. ܘܒܚܙܝܐ ܝܘܚ ܫܘܚܠܦܐ ܠܐ ܒܣ ܡܢ ܝܣܘܪܐ ܐܘܡܬܢܝܐ ܐܬܘܪܝܐ ܝܢ ܓܘܝܐ، ܐܝܢܐ ܚܙܝܐ ܝܘܚ ܝܣܘܪܐ ܦܐܫ ܡܫܘܚܠܦܐ ܘܡܚܝܠܢܐ ܒܝܕ ܚܒܪ̈ܘܬܢ ܝܢ ܫܒܒܢ ܢܘܟܪܝܐ. ܝܥܢܝ ܐܕܝܘܡ ܒܚܙܝܐ ܝܠ̈ܐ ܕܝܢ ܕܝܢܐ ܣܩܐ ܫܘܦܢ̈ܐ ܦܪ̈ܝܫܐ ܦܪ̈ܝܫܐ. ܐܕܝܐ Morton Grove ܐܝܬܠܢ ܐܚܘܢܢ ܐܫܘܪ ܫܝܒܐ. ܐܫܘܪ ܫܝܒܐ ܐܕܝܘܡ ܗܘܠܗ ܣܝܩܐ ܓܘ Morton Grove Board of Trustee. ܙܡܪܐ ܪܡܣܢ ܫܝܢܘ، ܐܘܐ ܝܠܗ ܚܕ ܛܘܦܣܐ ܐܚܪܢܐ، ܝܠܗ ܪܘܫܚܐ ܓܢܗ، ܝܠܗ ܡܘܚܫܚܐ ܓܢܗ ܩܕ ܐܣܩ ܓܘ D219 School Board. ܝܥܢܝ ܐܢܫ̈ܐ ܗܘܢ ܣܩܐ ܘܫܩܠܐ ܫܘܦܐ. ܘܟܡܐ ܕܡܨܚ، ܐܚܢܝ ܗܠܒܬ ܐܦܢ ܝܗܘܐ ܚܕ ܛܘܟܣܐ ܐܢܫܝܐ، ܟܡܐ ܕܡܨܚ ܐܘ ܒܝܬܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ ܗܘܠܗ ܦܬܝܚܐ ܩܐܠܗ. ܕܠܐ ܦܘܪܫܘܢܝܐ ܒܝܠ ܓܒܝܘܬܐ. ܣܒܒ ܩܐܠܢ ܫܡܘܩܐ ܡܝܠܢܐ ܠܝܬ ܦܘܪܫܘܢܝܐ. ܗܡܫܐ ܒܪܘܢܐ ܕܐܘܡܬܝ ܗܘ ܫܪܝܪܐ، ܗܘ ܝܠܗ ܒܠܐ ܕܝܗ ܬܚܡܢܬܐ، ܪܢܝܐ ܐܗܐ ܬܚܡܢܬܐ ܕܝܠܗ ܗܢܝܢܐ ܕܐܘܡܬܐ. ܠܐ ܒܣ ܗܢܝܢܐ ܕܓܢܗ. ܟܠ ܚܕ ܐܢܫܐ ܗܘܝ ܠܗ ܚܕ ܗܢܝܢܐ ܒܥܐ ܐܣܩ ܫܘܦܢܐ ܡܘܒܬܪܐ. ܐܝܢܐ ܗܡܫܐ ܡܩܪܒ ܚܠܡܬ ܩܐ ܕܗܝ ܐܘܡܬܐ، ܐܚܢܝ ܗܘܚ ܒܬܪ ܕܝܗ، ܗܘܠܗ ܒܝܬ ܡܘܬܒܐ ܐܘܡܬܢܝܐ ܦܬܝܚܐ ܩܐܠܗ، ܡܘܕ ܥܒܕܘܬܐ ܒܥܐ ܥܒܕ، ܪܒܐ ܒܫܝܢܐ ܐܬܐ ܘܡܕܒܩ ܠܗ ܩܐ، ܘܐܢ ܐܝܬܢ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܡܨܚ ܝܬܒܚ ܗܡܙܡܚ ܡܢܝܗܝ. ܐܝܢܐ ܠܐ ܬܪܥܐ ܚܠܩܚ ܠܗ ܩܡ ܚܕ ܘܒܠܐ ܬܦܩܚ ܒܝܗ، ܝܢ ܗܘܚ ܫܡܥܚ ܚܕ ܡܢܕܝ. ܠܐ. ܬܪܥܐ ܕܝܢ ܗܡܫܐ ܦܬܝܚܐ ܝܢܐ، ܘܟܠ ܚܕ ܕܒܥܐ ܡܩܪܒ ܚܠܡܬ ܐܝܬ ܠܗ ܬܚܡܢܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܡܨܐ ܡܝܬܐ ܠܗ ܠܐܝܬܘܬܐ. ܚܕ ܡܢܕܝ ܐܚܪܢܐ ܡܨܚ ܗܡܙܡܚ ܒܣ، ܗܠܒܬ ܐܘܐ ܝܠܗ ܓܫܩܬܢ ܓܘ ܡܬܚܐ ܕܐܢܝ ܝܪ̈ܚܐ ܓܘ ܕܥܬܝܕ، ܗܘܚ ܦܠܚܐ ܐܠܗ، ܝܠܗ ܡܢ ܚܒܪܢ ܥܙܝܙܐ Frank Gilbert. ܐܚܬܘܢ ܪܒܐ ܐܢܫ̈ܐ ܝܢܐ ܒܠܕ ܕܝܗ، ܗܘ ܕܝܠܗ ܚܕ director ܕܝܠܗ ܥܒܝܕܐ ܦܝܠܡܐ، ܝܠܗ Journey of Eternity، ܗܘ ܕܦܝܠܡܐ ܕܣܗܕ̈ܐ، ܕܡܢܚܐ ܕܝܘܒܪ ܕܝܘܣܦ ܝܘܚܢܐ، ܘܒܓܐ ܐܝܬ ܠܗ ܚܕ ܦܝܠܡܐ ܐܚܪܢܐ ܕܝܠܗ ܦܠܚܐ ܠܗ Road to Ormi، ܐܘܐ ܝܠܗ ܒܢܝܐ ܠܫܢܬܐ ܕ1912، ܝܠܗ ܦܪܡܐ ܕܣܝܦܘ، ܕܐܟܝ ܐܒܗ̈ܬܢ ܦܝܫ ܠܗ ܡܓܒܘܪ ܒܝܕ ܐܝܕܬ̈ܐ ܕܪܗܝܒܝ̈ܐ، ܒܝܕ ܬܘܪܟܝܐ، ܩܘܪܕܝܐ، ܥܪܒܝܐ، ܦܪܣܝܐ، ܝܗܘܐ ܦܪܡܐ ܒܢܝ̈ ܐܘܡܬܢ ܐܬܘܪܝܬܐ، ܕܪܩ ܠܗ ܡܢ ܗܟܪܝ، ܙܝܠ ܠܗ ܗܠ ܐܘܪܡܝ. ܐܗܐ ܦܝܠܡܐ ܗܘܠܗ ܦܠܚܐ ܠܗ، ܒܣ ܗܘ ܟܬܝܒܐ ܡܢܗ ܗܘ ܡܪܝܘܙܐ ܩܐ ܗܘ ܦܝܠܡܐ ܩܕܡܝܐ، ܫܘܪܝ ܗܘܐ ܐܠܗ ܫܢܬܐ 2017، ܘܦܪܩ ܗܘܐ ܠܗ ܦܪܩܬܐ ܫܢܬܐ 2019. ܗܠܒܬ ܒܥܝܚ ܡܚܙܝܚ ܠܗ ܓܘ ܫܝܟܓܘ. ܓܘ ܓܪܝܒܘܬܐ ܦܪܝܫܐ ܦܪܝܫܐ، ܝܥܢܝ ܐܡܪܚ ܦܢܝܬܐ، ܕܝܢܐ ܚܘܫܒܢܐ ܣܝܕܢܝ، ܟܢܕܐ، ܒܚܫܒܢ ܐܘܦ ܟܠܝܦܘܪܢܝܐ، ܠܐ ܝܘܢ ܓܠܛܐ، ܐܚܬܘܢ ܒܘܫ ܗܘܝܬܘܢ ܒܠܕ ܡܢܢ، ܐܚܬܘܢ ܗܘܝܬܘܢ ܚܝܐ ܬܡܐ. ܐܝܢܐ ܐܘܦ ܗܘܚ ܦܠܚܐ ܩܕ ܦܐܫ ܦܪܝܣܐ ܒܝܕ ܫܝܟܓܘ ܡܬܚܐ ܕܐܢܝ ܝܪ̈ܚܐ ܕܒܐܬܝܐ ܝܢܐ. ܙܘܕܐ ܫܝܟܓܘ ܡܚܙܝܚ ܗܘܐ ܠܗ، ܐܚܢܝ ܢܝܫܐ ܕܝܢ ܝܠܗ ܦܐܫ ܦܪܝܣܐ ܩܐ ܝܪܚܐ ܕ5، ܒܠܟܐ ܕܥܒܕܚ ܚܕ ܥܒܕܘܬܐ ܩܕܡ ܥܕܢܐ ܦܐܫ ܡܘܚܙܝܐ ܩܐ ܐܢܫ̈ܐ ܥܡܢ̈ܐ، ܩܐ ܕܒܪܢ̈ܐ ܕܛܘܟܣ̈ܐ، ܓܒ̈ܐ، ܫܘܬܐܣ̈ܐ ܘܐܢܝ ܕܝܢܐ ܣܢܝܕܐ ܠܗ، ܗܘ ܝܠܗ ܗܩܘܬܐ ܕܝܗ ܫܒܘܩ ܗܘ ܡܢܗܪ ܐܠܗ ܒܘܫ ܪܒܐ. ܐܝܢܐ ܒܥܝܚ ܥܒܕܚ ܚܕ ܥܒܕܘܬܐ ܙܥܘܪܬܐ ܘܒܓܐ ܦܐܫ ܦܪܝܣܐ ܝܪܚܐ ܕ5. ܐܚܢܝ ܩܛܪܐ ܕܝܢ ܠܐ ܝܠܗ ܕܠܝܬܢ ܥܒܕܘܝܬ̈ܐ، ܐܝܢܐ ܩܛܪܐ ܕܝܢ ܝܠܗ ܩܐ ܝܪܚܐ ܕ3 ܡܢ ܓܫܩܢ ܠܣܘܪܓܕܐ ܗܘܠܗ ܡܠܝܐ ܥܒܕܘܝܬ̈ܐ. ܙܘܕܐ. ܐܘ ܡܪܐ ܫܘܗܪܐ ܝܠܗ ܠܐ ܒܣ ܩܐܠܢ ܓܘ ܫܝܟܓܘ، ܐܝܢܐ ܩܐ ܟܠܗ ܐܘܡܬܐ ܐܬܘܪܝܬܐ. ܫܝܟܓܘ ܚܕܐ ܓܗܐ ܐܚܪܬܐ ܗܘܠܗ ܟܠܝܐ ܒܐܩܠܐ ܕܝܗ. ܫܘܦ، ܗܘܝܐ ܒܗܪܐ، ܗܘ ܫܡܪܐ ܗܘ ܦܘܢܕܐ، ܗܝܪܐ، ܠܐ ܒܣ ܩܐ ܐܢܫ̈ܐ ܫܝܟܓܘ، ܐܝܢܐ ܡܩܘܝܚ ܠܗ ܡܘܬܒܐ ܐܘܡܬܢܝܐ ܐܬܘܪܝܐ ܚܣܘܢܐ، ܘܓܫܩܚ ܠܚܒܪ̈ܘܬܐ ܡܢ Orhei Center, Assyrian Culture Foundation، ܚܕܐ ܓܗܐ ܐܚܪܬܐ ܐܢܝ ܠܐ ܝܢܐ ܙܘܙ̈ܐ ܕܝܢ، ܐܚܢܝ ܦܝܫܚ ܓܘܒܝܐ ܩܕ ܡܩܪܒܚ ܚܠܡܬ، ܗܝܪܚ ܐܠܗܐ ܒܚܝܠܐ ܕܡܪܝܐ ܐܠܗܐ، ܐܝܢܐ ܩܐ ܐܘܚܕܢ̈ܐ ܐܚܪ̈ܢܐ. ܗܡܫܐ ܡܢܕܝ ܓܘܓ ܩܢܘܢܝܐ، ܡܛܒܩܚ ܠܗ نظام داخلي، ܝܢ ܚܡܚ ܠܗ ܩܢܘܢܐ ܫܬܐܣܝܐ ܕܡܘܬܒܐ، ܩܢܘܢܐ ܫܬܐܣܝܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ، ܪܒܐ ܚܕܚ ܦܠܚܚ ܡܢ ܟܠ ܒܢܝ̈ ܐܘܡܬܢ. ܗܡܫܐ ܬܚܡܢܝܬ̈ܐ ܗܘܝ ܐܣܝܪ̈ܐ ܒܐܪܥܐ، ܗܘܝ ܐܣܝܪ̈ܐ ܒܐܝܬܘܬܐ، ܘܗܢܝܢܐ ܗܘ ܥܠܝܐ، ܗܘ ܗܢܝܢܐ ܝܠܗ ܕܐܘܡܬܐ ܐܬܘܪܝܬܐ. ܗܘܝܬ ܒܣܝܡܐ ܪܒܐ ܪܒܐ ܡܝܩܪܐ ܪܡܝ، ܡܝܩܪܐ ܥܒܕܝܫܘܥ، ܬܪܘܢܬܘܟܘܢ ܗܘܝܬܘܢ ܒܣܝܡ̈ܐ ܪܒܐ، ܒܚܝܠܐ ܕܐܠܗܐ ܗܘܝܬܘܢ ܪܒܐ ܪܒܐ ܡܢܬܝܢ̈ܐ، ܘܐܚܢܝ ܗܘ ܡܢܕܝ ܕܦܐܫ ܛܠܝܒܐ ܡܢܢ، ܐܚܢܝ ܗܙܪ ܝܘܚ، ܘܠܝܬܢ ܝܠܗ ܩܕ ܐܚܢܝ، ܐܝܟ ܕܐܡܪܝ cover، ܝܢ ܬܦܩܝܬ̈ܐ ܗܘܝ ܠܢ، ܥܒܕܝܬܘܟܘܢ ܟܠܝܗܝ ܩܕ ܡܕܥܚ ܠܗ ܩܐ ܒܢܝ̈ ܐܘܡܬܢ، ܕܡܓܕ ܐܚܢܝ ܐܝܩܪܐ ܘܫܘܗܪܐ ܐܝܬܠܢ ܒܝܘܟܘܢ، ܡܬܒܐ ܐܘܡܬܢܝܐ ܐܬܘܪܝܐ ܕܐܠܝܢܘܝ. ܐܝܬܠܢ ܐܝܩܪܐ ܪܒܐ ܩܐܠܘܟܘܢ ܘܚܘܒܢ ܩܐܠܘܟܘܢ ܪܒܐ ܝܠܗ، ܕܡܓܕ ܐܚܢܝ ܫܘܗܪܐ ܝܠܗ ܕܚܙܚ ܐܘܡܢܝ̈ܐ ܦܠܛܐ ܝܢ ܚܕܟܡܐ ܦܘܠܝܛܝܩܝ̈ܐ ܕܝܢܐ ܒܪܚܛܐ، ܐܝܟ ܡܠܦܬܐ ܕܠܫܢܐ ܕܗܘܐ ܠܗ ܟܣܠܘܟܘܢ ܓܘ، ܐܝܟ ܕܠܐ ܝܘܢ ܒܓܠܛܐ ܣܟܘܟܝ ܝܗܘܐ، ܠܐ ܝܗܘܐ؟ ܚܝܬ، ܚܝܬ. So، ܒܣ ܚܕ ܡܢܕܝ ܟܪܝܐ ܒܣܢ، ܝܗܒܬ ܠܝ ܦܪܣܬ ܡܛܥܢܘܝܬܐ. ܘܐܝܢܐ ܚܕܟܡܐ ܝܠ̈ܐ ܗܘܢ ܣܢܝܕܐ ܠܕܐܗܐ ܫܘܠܐ، ܗܘ ܕܝܗܘܐ Vote Assyrian، ܘܐܝܬܢ ܗܘܐ D219 School Board، ܐܢܝ ܚܕܟܡܐ ܦܪܝܫܐ ܣܗܡܐ ܙܘܕܐ ܡܢܝܗܝ ܝܢܐ ܢܫ̈ܐ ܒܘܫܝܘܬܐ ܕܝܗܝ، ܐܝܢܐ ܐܘܦ ܐܝܬܢ ܓܘܢܘ̈ܬܐ ܓܘܝܗܝ، ܗܘ ܕܐܢܝ ܗܘ ܦܠܝܚܐ ܟܠܫܐ ܥܒܝܕܐ، ܐܝܟ ܕܐܡܪܝ، lobby ܩܐ ܕܐܗܐ ܠܫܢܐ، ܠܫܢܐ ܐܫܘܪܝܐ، ܦܐܫ ܡܘܩܪܝܐ ܓܘ ܕܐܢܝ ܡܕܪ̈ܫܝܬܐ، ܐܝܢܐ ܬܪܝ ܡܕܪ̈ܫܝܬܐ، ܩܕ ܐܢܫ̈ܐ ܝܕܥܝ، ܝܢ ܡܕܪ̈ܣܢܐ، ܗܘ ܕܝܠܗ Niles West ܘNiles North. ܐܢܝ ܝܢܐ، so ܚܝܢ̈ܐ ܝܢܐ ܚܘܫܒܢܐ ܓܘ ܕLincolnwood ܘܣܟܘܟܝ، ܐܢܝ ܚܝܢ̈ܐ ܡܨܝ ܐܙܠܝ ܕܐܢܝ ܡܕܪ̈ܫܝܬܐ. ܗܝܓܗ ܠܫܢܐ ܐܬܘܪܝܐ، ܐܝܟ ܕܐܡܪܚ ܠܘܟ ܠܫܢܐ ܐܫܘܪܝܐ، ܗܕܝܐ ܚܘܫܒܢܐ ܝܢܐ as an extracurricular accredited course. ܗܘ ܕܝܠܗ، ܩܐ ܛܘܦܣܐ ܐܢ ܐܢܐ ܡܣܓܠܢ، ܐܢܐ ܝܘܢ ܡܓܒܘܪ، ܚܕ ܚܝܢܐ ܕܫܝܟܓܘ، ܐܠܝܢܘܝ، ܫܒܘܩ ܐܡܪܢ ܐܘܚܕܢܐ ܕܐܠܝܢܘܝ، ܓܪܓ ܫܩܠܢ ܚܕ ܠܫܢܐ ܢܘܟܪܝܐ ܩܕܡ ܕܦܝܕܢ ܝܢ ܩܕܡ ܕܚܪܓܢ ܡܢ high school. ܗܝܓܗ ܓܘ ܕܐܗܐ ܚܪܓܬܐ ܐܝܬܢ ܟܠܣ̈ܐ ܡܨܢ ܫܩܠܢ. ܡܢ ܕܐܢܝ ܟܠܣ̈ܐ، ܠܫܢܐ ܢܘܟܪܝܐ ܗܘ ܕܝܠܗ ܠܫܢܐ ܐܣܦܢܝܐ، ܦܪܢܣܝܐ، ܘܗܕܝܐ ܫܢܬܐ 2022، ܡܨܐ ܠܗ ܠܫܢܐ ܐܫܘܪܝܐ، ܗܘ ܚܘܫܒܢܐ ܚܕ ܠܫܢܐ ܦܐܫ ܡܘܩܪܝܐ ܡܢ ܐܬܘܬ̈ܐ ܕܝܗ، ܠܬܘܪܨ ܡܡܠܠܐ ܕܝܗ، ܠܡܪܕܘܬܐ ܐܬܘܪܝܬܐ ܘܬܫܥܝܬܐ ܐܬܘܪܝܬܐ ܦܝܫܝ ܡܘܠܦܐ ܓܘܗ. ܗܘ ܒܣܝܡܐ ܪܒܐ. ܕܡܓܕ ܐܝܩܪܐ ܘܫܘܗܪܐ ܝܠܗ ܩܐܠܢ ܩܕ ܚܙܚ ܐܢܐ ܡܢܕܝܢ̈ܐ ܕܝܢܐ ܗܘܝܐ، ܘܗܘܝܬܘܢ ܒܣܝܡ̈ܐ ܕܝܬܘܢ ܗܝܘܪܐ ܐܢܐ ܐܢܫ̈ܐ ܟܠܝܗܝ ܕܝܢܐ ܬܡܐ. ܒܗܡܙܡܚ ܒܠܟܐ ܚܕ ܬܪܝ ܬܠܬܐ ܫܒ̈ܬܐ ܐܚܪ̈ܢܐ ܒܬ ܗܘܝ ܠܝ ܚܕ ܬܦܩܬܐ ܡܢܘܟ ܡܝܩܪܐ ܪܡܝ ܒܘܬ ܚܘܪܙܐ ܕ1 ܒܢܝܣܢ ܕܝܬܘܢ ܥܒܕܘ، ܩܕ ܚܙܚ ܚܘܪܙܐ ܡܘܕܝ ܝܢܐ ܘevent ܡܘ ܒܬ ܗܘܝ ܘܡܐܝܟܐ ܦܠܛܝܬܘܢ ܘܐܝܟܐ ܒܬ ܗܘܝ ܗܡܙܡܝܬ̈ܐ ܝܢ ܐܪܚܘܝܬ̈ܐ، ܒܚܝܠܐ ܕܐܠܗܐ ܚܕ ܬܪܝ ܬܠܬܐ ܫܒ̈ܬܐ ܐܚܪ̈ܢܐ ܕܗܘܝ ܠܘܟ ܥܕܢܐ ܒܬ ܥܒܕܚ ܚܕ ܬܦܩܬܐ ܐܚܪܬܐ ܡܢܘܟ. ܐܚܢܝ ܝܘܚ ܦܠܚܐ ܡܢܘܟܘܢ ܩܕ ܩܫܝ ܝܕܥܝ، ܐܢܐ ܩܐ ܦܪ̈ܓܢܐ ܡܘܚܒ̈ܐ ܩܕ ܝܕܥܝ، ܐܚܢܝ ܝܘܚ ܦܠܚܐ ܡܢ AGN، ܚܝܠܐ ܕܡܪܝܐ ܐܠܗܐ ܕܐܗܐ ܫܢܬܐ ܝܢ quarter 2 ܡܝܚ ܠܗ ܠܝܬܘܬܐ، ܒܬ ܒܢܚ ܚܕ ܡܟܬܒܐ، ܡܕܥܪܚ ܠܗ ܗܘ ܡܟܬܒܐ ܕܝܗܘܕܝܐ ܠܡܘܬܒܐ ܐܘܡܬܢܝܐ ܐܬܘܪܝܐ، ܗܘܐ ܠܗ ܣܘܪܐ ܗܘ ܐܣܝܪܐ ܒܝܕ AGN، ܪܘܫܡܐܝܬ، ܐܗܐ ܡܟܬܒܐ. So ܟܠܝܗܝ ܥܒܕܘܝܬ̈ܐ، ܐܦ ܐܢ ܚܕ ܡܢ ܩܛܪ̈ܐ ܕܝܢ، ܝܢ ܒܨܘܪܝܬ̈ܐ ܕܝܢ، ܠܐ ܝܠܗ ܟܠ، ܘܝܢܐ ܥܒܕܘܝܬ̈ܐ ܡܢܕܝܢ̈ܐ ܙܥܘܪ̈ܐ ܙܥܘܪ̈ܐ ܦܪ̈ܝܫܐ ܥܒܕܚ ܩܐ ܫܒܪ̈ܐ، ܩܐ ܝܠ̈ܐ ܙܥܘܪ̈ܐ. ܚܕܟܡܐ ܡܢ ܕܐܢܝ ܡܢܕܝܢ̈ܐ ܠܐ ܝܢܐ ܦܝܫܐ ܦܪܝܣܐ. ܡܢܫܝ ܠܝ ܡܕܟܪܢ ܗܘܐ ܥܒܝܕܚ ܗܘܐ ܚܕ ܥܒܕܘܬܐ ܩܐ ܝܠ̈ܐ ܙܥܘܪ̈ܐ ܩܐ Halloween، ܥܒܕ ܗܘܐ ܠܢ ܡܝܚ ܗܘܐ Santa Claus، ܒܚܕ ܛܘܟܣܐ ܫܡܗ ܝܠܗ Little Elves of Love. ܝܗܒܚ ܗܘܐ ܕܫܢ̈ܐ ܩܐ ܝܠ̈ܐ ܙܥܘܪ̈ܐ، ܡܝܘܢܐ ܚܠܝܬ̈ܐ، ܚܠܝܘܬܐ ܘܚܠܒܐ ܘܡܝܢܐ DJ، ܩܡ ܡܚܡܠܚ ܠܗ ܝܠ̈ܐ ܙܥܘܪ̈ܐ. ܐܝܢܐ ܐܚܢܝ ܒܨܘܪܝܬ̈ܐ ܕܝܢ ܘܐܝܐ ܐܠܢ ܝܠܗ، ܠܝܬ ܠܢ ܐܢܝ، ܐܝܟ ܕܐܡܪܚ، مصورين، ܐܢܝ ܐܢܫ̈ܐ ܦܪ̈ܝܫܐ ܦܪ̈ܝܫܐ، ܩܕ ܡܚܙܝܚ ܠܗ ܐܢܝ ܡܢܕܝܢ̈ܐ live. ܨܝܚ ܫܩܠܚ ܫܟܠܐ ܒܣ ܠܐ ܝܠܗ ܡܠܝܢܬܐ. ܐܚܢܝ ܒܟܠ ܚܕܘܬܐ، ܟܠ ܥܕܢܐ ܕܒܥܝܬܘܢ، ܡܚܦܠܬܐ ܠܐ ܗܘܝܐ. ܣܒܒ ܐܗܐ ܦܪܣ ܚܙܘܐ ܝܠܗ ܕܐܘܡܬܐ ܐܫܘܪܝܬܐ، ܠܐ ܝܠܗ ܕܝܝ، ܠܐ ܝܠܗ ܕܐܘܦ ܚܕ. ܕܟܠܗ ܐܘܡܬܐ ܐܬܘܪܝܬܐ ܕܠܐ ܬܦܘܬ، ܟܠܗ ܓܒ̈ܐ، ܟܠܗ ܫܘܬܐܣ̈ܐ، ܟܠܗ ܥܕܬ̈ܐ ܕܠܐ ܬܦܘܬ، ܐܚܢܝ ܒܬ ܗܝܪܚ. ܚܕ ܐܚܪܬܐ ܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ، ܘܒܚܝܠܐ ܕܐܠܗܐ ܗܘܝܬܘܢ ܡܢܬܝܢ̈ܐ ܓܘ ܥܒܕܘܝܬܘܟܘܢ. ܦܘܫܘܢ ܒܫܠܡܐ. ܚܙܝܢ̈ܐ ܡܘܚܒ̈ܐ، ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܬܦܩܬܐ ܐܘܡܬܢܝܬܐ ܡܢ ܒܢܘܢ̈ܐ ܕܐܘܡܬܢ، ܪܡܝ ܒܗܪܡ، ܕܝܠܗ ܚܠܦ ܡܕܒܪܢܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ ܕܐܠܝܢܘܝ، ܘܡܝܘܩܪܐ ܥܒܕܝܫܘܥ ܓܝܘܪܓܝܣ، ܐܘܢ ܕܝܗܒܠ ܠܗ ܚܕ ܢܘܗܪܐ ܒܘܬ ܕܐܗܐ expedition ܕܝܢܐ ܥܒܕܘ ܓܘ ܡܘܬܒܐ ܒܓܢܗ ܝܢ ܒܝܬ ܓܠܚܐ ܕܐܡܢ̈ܐ. ܐܢܐ ܓܪܫܢ̈ܐ ܫܟܠ̈ܐ ܩܕ ܡܚܙܝ ܚܕ ܥܒܕܘܬܐ ܨܦܝܝ ܘܫܟܠ̈ܐ ܚܕܬ̈ܐ، ܕܡܓܕ ܥܒܕܝܬ̈ܐ ܕܡܘܬܒܐ ܐܘܡܬܢܝܐ ܙܝܕ ܠܗܘܢ ܪܒܐ، ܘܒܚܝܠܐ ܕܐܠܗܐ ܗܘܝ ܪܒܐ ܪܒܐ ܡܢܬܝܢ̈ܐ، ܘܐܚܢܝ ܥܡܝܗܝ ܒܬ ܗܘܚ ܟܠ ܥܕܢܐ. ܚܙܝܢ̈ܐ ܡܘܚܒ̈ܐ، ܦܘܫܘܢ ܒܫܠܡܐ.